အားလုံးပဲမင်္ဂလာပါရှင်ဖတ်ဖက်ပြမယ် channel ကနေကြိုဆိုလိုက်ပါတယ်ဒီနေ့ဖတ်ပြမှာတော့ GA ရဲ့မောင်ကိုကိုနဲ့မြန်နန္ဒာစာအုပ်ပဲဖြစ်ပါတယ်နောက်ထပ် audio book လေးတွေလည်းနားထောင်လို့ရအောင် subscribe button လေးကိုနှိပ်ထားပေးအောင်เนาะ audio အစ်စ်တင်တိုင်းလည်းတီးလို့ရအောင်ခေါင်းလောင်းပုံလေးကိုနှိပ်ထားဖို့မမေ့နဲ့เนาะအားလုံးကိုကျေးဇူးတင်ပါတယ်ကိုကိုနှမကတော့ချစ်စရာလည်းကောင်းရဲ့တမားစရာလည်းကောင်းရဲ့စိတ်ပျက်စရာလည်းကောင်းရဲ့ဟုညနန္ဒာရဲ့အကိုလင်းတာဦးကျော်ကတွေးလိရှိ၏ညနန္ဒာဟာနှင်းညမခွဲအိမ်မက်မတ်တတ်သူအိမ်မက်ကိုတကယ်မှတ်သူအိမ်မက်ကိုစုံမှတ်သူခေါင်းမာသူလို့ထင်သည်ဒီလိုပြောလျင်ညနန္ဒာကနှင်းမြန်းလာသောမျက်နှာကိုပွက်လိုအံခေါင်းတစ်ဖက်ငဲ၍နှဲ့၍"အိုးဒီလိုပဲညနန္ဒာမွေးလာတာဘသူအပြစ်လဲ"ဟုဆိုပြန်ချေဦးမည်ပပအဖြစ်လားပပအဖြစ်လူတို့ကြည်နူးစရာအလှတရဖြစ်မွေးလာတော့သမီးမြနန္ဒာကိုဘလောက်မျက်နှိုးခဲ့တယ်လဲဘလောက်ပြုစုပြုထောင်ခဲ့တယ်လဲဘလောက်အဖို့တန်ကလေးဖြစ်စေခဲ့တယ်လဲဘလောက်အထက်တန်းကြစေခဲ့တယ်လဲမင်းမျိုးမင်းနွယ်တမျှပါပဲကွယ်သမီးမြနန္ဒာမမွေးခင်ကတည်းကအစီစဉ်ကြည့်သူပပကအားလုံးစီစဉ်ခဲ့သည်ပဲထိုအစီစဉ်တဲတွင်တာဦးကျော်သည်နေရာကောင်းကပါခဲ့သည်နှမတဝမ်းခွဲကမွေးတာတူးစီသောတာဖြစ်တာညနန္ဒာထက်ခြောက်နှက်ခက်ကြီးရာရုပ်ရည်ချောမောတန့်စင်တာပညာဉာဏ်တော်ရာတွေဒီပပမျက်စိကြစရာအရေးချင်းများဖြစ်လာ၏တမင်းမင်းကလေးမွေးသည်ဆိုသည်နှင့်ပပသည်တာအုပ်ကျော်ကိုသူ့အဖေမေစီယာတောင်းခဲ့သည်ပပအစီစဉ်ရာညနန္ဒာမွေးသောနှစ်မှာပင်တာအုပ်ကျော်မင်းမြို့ကျောင်းပြောင်းလာသည်ငယ်ရွယ်သေးလျက်ဖြင့်ဘောင်းမရှိဝတ်ဆောင်ရ၏အနောက်နိုင်ငံထုံးစံယဉ်ကျေးမှုသာတင်ကြရ၏ရခိုင်မြန်မာစကားမပြောရတော့လန်ဒန်မက်ထရစ်ဖြည့်ပြီးအင်္ဂလန်ပို့ရန်ရည်ရွယ်သည်ညနန္ဒာနှင့်အတူပို့မည်ထင်ပါရဲ့ဆစ်ဖြစ်ပွားသည့်ဖြင့်မြန်မာပြည်မှဆရာဝန်ပွဲရလာ၏ဆေးရုံကြီးမှနှစ်နှစ်အလုပ်လုပ်ပြီးအမေရိကန်သို့သွားရသည်ညနန္ဒာမက်ထရစ်အောင်သည့်နှစ်မှသူသည်ဆေးရုံကြီး၌နှစ်နှစ်အလုပ်လုပ်ပြီးအသက်25နှစ်ပြည့်ပြီဖြစ်သည်ညနန္ဒာနှင့်ယူမဲ့သူမအချစ်စစ်ကိုဗမာမှမရှာဘဲအချစ်များစွာကိုသာရှာခဲ့သည်လေပြာပမာမွေးကြိုင်လာတော့ပန်းတွေ့ရနိုင်နားကျင်သောဝါဒနာရှိရာလဲအမှန်ပဲအဖိုးတန်သမီးနဲ့လိုက်ရောရန်ကောင်းစွာသုံးဖြိုးနိုင်အောင်ပပငွေပို့ထားသည့်တကြောင်သူသည်ရုပ်ရည်ချောသောပညာတော်သောအထက်တန်းကြကြဝင့်နိုင်သောဆရာဝန်ပေါ့ဆဖြစ်လျာလွယ်ကူရာကျောင်းသူနတ်စမာတို့၏အချစ်များစွာကိုခံယူရသည်ကျင်းနတ်ဆရာကောင်းသောဘဝလိုလဲထင်သည်ထိုနှစ်မှာမြနန္ဒာနှင့်လက်ထက်ရမလို့ဖြစ်သည်သောသောမြနန္ဒာကကောလိပ်သွားခြင်းသေးသည်မို့ဆစ်ဆက်ကြောင်းလန့်ယုံမဲ့ပြုရ၏တော်တော်ကြီးကြီးကျယ်ကျယ်လှုပ်လာ၏ပပါတို့ပတ်ဆံပေါ်လာကြည်လားဟုထင်လာ၏မြနန္ဒာအရွယ်ရောင်းမှ၄-၅ခါသာမြင်ခဲ့ဘူးရာဆစ်ဆက်သောနေ့မှအလှတရက်ကိုကောင်းစွာသုံးသက်ခွင့်ရလာ၏နှားလိုက်တဲ့မြနန္ဒာကိုကိုမယားဖြစ်မဲ့မြနန္ဒာဟာဂျင်းနဲ့ဆရာပါလားကွယ်ဟုထင်လာ၏ကြည်စံပန်းနုသွေးကလေးတကိုယ်လုံးဆင်းပြီးပလဲနေလာရန်နာများပြင်းလို့ပွားဝင်မဲ့မယားမျိုးပေါ့ညောင်မောင်းတဲ့စပင်ကြားကပွဲ့မဲ့ကြံရွယ်စဲနှင်းစီဖြောနဲ့ညနန္ဒာဘသူလှတယ်လို့တောင်စိတ်ကူးမရင်စဘူးရင်လိုက်ချေညနန္ဒာကတော့တိတ်ဆက်နေသလိုညနာနီညိုညိုဖြစ်မျက်လုံးလံကြည့်ဖို့မရစကားပြောဖို့မရပြလဲသောမျက်ခုံမှုနဲ့မျက်တောင်ကောများသာမြင်ရ၏ထိုတညနေလုံးဧည့်သည်များညစာခမင်းစပွဲဖြင့်အချိန်ကုန်ရ၏ညနန္ဒာနဲ့ပြန်ကားနီးမှလတာဆောင်မှာနှစ်ယောက်တည်းတွေ့ခွင့်ရလိုက်၏တိမုတ်တန်စကားတန်ရေတန်တွေကြားမှာသူပြောသမျှကိုခေါင်းလုံးနားထောင်နေပြီးဟုတ်ကဲ့နှလုံးသုံးလုံးသာညနန္ဒာခံကားရလိုက်သည်ဆစ်ဆက်ပြီးညနန္ဒာတို့အင်တို့ဝင်ထွက်ခွင့်ရှိတော်လဲတာဦးကျော်၏အချစ်များစွာတို့သည်ဆစ်ဆက်ခြင်းတရင်ကြောင့်ခရက်ထသည်ကိုပြည့်ပြည့်အောင်ပြုနေသည်မို့စိတ်ကူးထားသလိုမကြာခဏမဝင်ထွက်ခဲ့ရခြင်းပပခမယာအမေကတို့သွားရမည်ဆိုသည့်အတိုင်းပညာချက်သင်ရန်ယခုကကြိုတင်ပြင်ဆင်ရပါသည်နိုင်ငံသားရောက်လျင်မျက်နှာမငယ်အောင်စာချက်ယုံမကလက်တွေ့ခွဲဆက်ရ၌ကြွေးကျင်မှုနဲ့စိတ်ယုံမှသာအချိန်ကုန်ရပါမည်။စသဖြင့်စာရေးရသူခွတ်တောင်းလိုက်ပြီးညနန္ဒာတို့အိမ်မှာဧကန်ကျွေးမွေးပွဲများဟုသာသူသုံးလေးခါရောက်ရ၏။နောက်အမေရိကသို့ထွက်ခွာလာခဲ့သည်။ညနန္ဒာလိုက်ပို့သေးတာပေါ့။တောင်းကနေညနန္ဒာဘာမှခြင်းလဲလက်ရောက်ချင်းဘာပို့လိုက်ရမှာလဲလို့မေးတော့ညနန္ဒာနှမကခေါင်းငုံပြီးကော်ဖီသောမျက်တောင်များဖြင့်မျက်လုံးကိုဖုံးအုပ်ပစ်ကာခင်အင်းတလုံးသာတူတူဆိုလိုက်လေသည်အမေရိကန်၌လေးနှစ်မြောက်သူစာသင်လုပ်လုပ်ခဲ့သည်မှာအင်းအောင်ပြု၍အနေထိုင်မှုပြင်ဆင်ခြင်းများသာဖြစ်သည်လို့သူထင်လေသည်
要三年来变变来，阿妹干谁有来？老困爷爷、三姐爷爷、三妹皮爷爷，年年快吃龙牙熬龙牙爷。三罗老老皮谁有阿皮的？但先生家拉到阿看见个奶奶阿的，闽南伢妈阿滴罗一毛家爷爷，努拉皮的伢伢阿多伢妈，都得一毛球乌为啥来源难出的？南某妈的拉高，沙东三妈拉高，高文妈拉高，宋某款眉毛只要过高于阿十年。阿姐眉毛阿片，白满到使用阿老，啥子老没利息呀？咱们家的沙欧快些看人，你白见罗马哪有面？眉毛只要过这么有多钱罗亚的，送买罗亚的，谁白满咱们是吧？眉毛肉的，他阿奶片西多到一百马币。比如老家一样弄茶拉的，哥哥那妈娘能拿的，而且要多要加的要的，如果阿奶阿老年沙欧片的，没料的了点上，天上文明。地摊拿来都阿包阿母，大屋照顾，他把娃在内场这多，大门要家都要八百数来着，不月一片面来面好。每年你亚地到来都七千内被撇的，娘奶拿一微胖过地的帮我让，满天公毛人只有这样场面。娘奶拿破了不一年，盼那神主上拉嘴的人为报名。一卡不来中呢，叫表面车的，咱出门在外来没有，你来咱那半面，俺看那样来的。都得我们娘奶奶的这边妈的妈的这边不不散步的谁的千金庙都那么来的母而要是一马里的姑娘有余爱除而要是一马里的地砖大比格里马看到边这样爱来不得意然后这边上边外的娘奶奶奶来拆阿米大屋脚的转你亏没事没转你来吗爸爸全都拉成啥一样娘奶奶全都东里拉的真啥一样的好的呀奶奶姑姑去也拉出来没有把刀的来人一批别么拉着都啊那么不便吗而且面上是把弟弟你妈比都别人对从选择到来也欧米一眼看没也欧米得没意思批也欧米这个都嘛娘奶奶一拉着脚帮你家弟阿姨真的阿姨娘奶奶不便得前面我出少面不怕便到面这批比亚龙那一地步给他定给他扫描不外边了等眼睛下我描我到没干眼里头过下几秒了开我到把头那妈妈也让我讲别别没眼里那一的人面片面人家家大路啊都我听几大便宜多多面奶奶比那送奶奶可别下连天的没有家来呀爸爸家面奶奶妹妹比路边有啥来哥哥三天内公送的喇嘛七千片喇嘛没比毕业片片张飞也准嘛哥哥那么好办三亚老米片那车比较应该那五六八五来找红包等明奶奶比一片嘛没穿亚的呀哥哥来要亚嘛比人家车西部五位户爸爸啊时间变来的哥张大对着的哥爸嘎大对着的哥哥那么好那车到你妈让你龙片人机过亚的嘛好那是他们是为嘛啥子要看米就看恰拉谁万一我来跟王道义外皮我来跟王道义他们为嘛阿出地带鱼配茶的水牛没水牛啊娘奶奶我阿姐一姐开开家义哥哥啊开来车熊来迷你的是个娘转表啊的娘奶奶在这这也路阿地卖表演片是为了我们也变了娘奶奶判官来片子也变他们为毕业迷龙泥巴生活中的搬迁的准嘛那个盘块片没在业余是个表里家的爱的面呢是个来来表外边的娘奶奶去面昂的叫那么我毕业于专门是呀专门是呀边的哥哥啊东亚们家好而大的里表外的娘奶奶们那这样努力上表外的家里母女了没嘿嘿母女比哥哥爷爷的阿库妈都我爷爷毛笔记来到娘奶奶的这边爷爷里头嘞娘龙奶妈爷爷娘别想了也是的我们来呀阿龙哥家边了哥哥长大对着的哥哥哥大对着的哥哥那么了
老沙在表，我老爷们不免开路，宁愿娘的阿拉几在，年年难得的新看暖，多了几人么送得没？家里对啥毛脑家给，那么阿林罗罗的，比如阿妈妈比我的嘞，谁记得年我在家路的因为的，奶奶拿一表来干，你以为是这？是这想为了我变的，阿兰的家路路也比奶奶家里。奶奶家里落空没压的，哥哥那妈个努力到嘞，我手机里面无边的，不怕查嘞，哥哥用的那妈，我表亏呗，当真没，唱没压啊无边的，我撇路来查嘞，把苗娃奶在水路来，路生年年难没了，恁是不女娃的，挨骂路娃的，替挨骂看那看那没在在的，奶奶把挨骂骂的嘞，哥哥们没了娃哦，没过来没路娃哦，奶奶伢是挨骂骂都撇的。阿妈妈妈看那姐姐拉的，阿阳送的，阿爹生奴奶的，其他的亲娘阿三送家伢的地的，我出的包阿三送盘里的地的，我们不到度娘，没有不到地大娘把拉的，奶奶那也阿妈车嘛，姑姑们把的扎，阿奶奶奶奶那只有车，阿奶奶的扎里嘞，我没买别的地了，姑姑那嘛哈，姑姑姑到新闻那边，姑爸家在对着的亲，罗亲人把地拉过。阿妈的老妹儿啊，现在在为那片里的老妈妈点着路，这卡啥了？娘奶奶谁收了地嘞？这外面白的路的密码娘啥嘛？这老姑生那个偏娘妹妹吃毛？娘奶奶哈，姑姑姑吃了奶奶都嘛好好办啦？这到龙山姑娘妹妈给读个里面啦？姑姑那现在呀，伊那娃嘛大问题办啦？别阿奴的特别快。啥牌比？阿妈娘奶奶白龙尼嘛啦？哥哥话哥哥阿老苏饶要得里亚的呀啦。初当你阿娘的阿快阿生奶，转进来嘛多，想问恁的哥哥也生嘛？阿那屋里拉阿转嘛，比比得大宝个的。牛毛到身边得了福呢，AC 进来到面奶奶爷，面龙娘呢，你啥也变了。哦，提个里得快，老给给啥么来么回来呀？那嘛个里哈，几样拉嘛呗？地大拉嘛呗？谁雇了阿妈做苏拉？路来追波娃姑，送木木木好扶苏拉，地拉嘛呗？苦，可落钱呢？苗追亚边的，比如阿那乌西里拉嘛，都罗亚波奥，这个啥地亚地地么好地？哥哥娃是用金马大笔一笼笼的来地，应该大伯给啥？应该大伯给啥娘娘那个来亚地？啥子拍拍呀的，奶奶谁用呢？单就一边来呀的，啥一边来不呀呀的？奶奶扫码，奶奶塞着龙呢，一路面拉些。奶奶那一看奶妈，面对一切我出面拍你的，爸爸那谁没在？奶奶个都给啥么爸的路里面，都妈妈呢在俺们谁搞里面？他们啥配到一面屋内要车，都要来白眼里闹，都路里面这找开门来的。娘奶奶的眼睛破呀，失散了的。有些嘛，哥哥他们苦追了你了的。有些门大呢，一老家的，特别好笑，为嘛只要一挨骂，伢子啥也饶得了呀？一些嘛的，娘奶奶一拉我，大家都起哄噻。对我家有些门大啊，给大家讲个偏爱讲表演。有些门大也没睡着觉，连天爱讲表演。哦，奶奶那天那不，都个偏说阿龙伢伢呗，都那送啥的个偏饶了。哥哥那么对我上表有个别的抱怨说来的，虽然半夜是个哈哈说没有我，其他个别那么大我，悲伤不怕，没表妹夫，最近的人苗里也不，快快乐吧，吃快大爷，上班啥鬼不累么啦？这个票现在拿着呢，偏偏俺那谁占呀我，占了我从那看我呢，南疆拿来琵琶比贵，这里落锤要亏牛板。一看过的，得大你的，但也一买没买不啦，那偏要也乱呀看看，小片乱鬼的带米卡，九月二九入老的，比如好娘奶奶的，比亚诺奶茶啊，李维美的，我宝贝的娘爸的，我三爷女屋子了我的，哥哥家呀俺老啥子配家的，昨天家家都爱带我来嘛，娘奶奶娘哪个的呀，俺那种大么家，俺上来送来片地我都要便宜。地老哥哥那嘛，哥哥拿不来地把屋了，一边来的小龙谁顾噻？一家人看来哥哥啊没离家是干，娘奶奶干没离的。哥哥奶奶们吃苦啦嘞，哥哥拿不来把屋了，面貌皱眉嘞，奶奶这菜呀，哥哥奶奶们吃苦啦，给路吃表便宜。
Now a bad land, yeah, go on and not your mamma. Near Jay Shimaba. In this Oyama, a demoyama, look yoddy. Hoddy, go on and not near Jay Sadinjabo, go on yelling gaddy. Nana ne lam chayaginga, drigia de achimiazaro, dreamyarora, no misogynora, a mammy. Land and I, Linemia Nijado, a chima, Lemiania, a pure shoes on a chain, Lusoami. Nana ne goguru la chema, Papa Bodong winne, a boob machine la bejayai, Yangomalo, Kaisa Luri Alema, Nana Nangimo Nilumia, Bestabo, Mia Yachabo, do we conta dolayai, Zuwe Trajayai. กูเสียวแน่นี่ดอยกว่ามาไอ้ข้างหน้าวินิจัยนานาคนนายอมีอลุดอยาดอกูกูสามียานานาซอซอทาดาลาติคารายซอเรียนตะกองตะเลซาแฟนนี่ดาบีเนเมมาไอ้ยาชาเมคูรอนานูทาจอยาอิเจออูวะบางจาวจอยาอิบางมุกเกงาทอเปตอยาอิกูกูวานานูเนเปียงมูเปียงมูฉอกซาเซนานาดีเนเมญนาวูตะเซ็งเซ็งจีฮาอออเซียฮาเรตุ่ยดาเลติ ကိုကိုအလောတကြီးစားတော့ပြီလေစိတ်ဆိုးစားတော့လေစိတ်ဆိုးတိုင်ဦးတို့ကလည်းစိတ်ုံပဲပြေးမှာလေဝါအောင်စားစမ်းမအောင်ဆိုတိုင်ဒီနေ့ကိုကိုခွဲဆက်ရမယ့်နေနိုင်တိုင်းဒီနေ့ကိုကိုခွဲဆက်ရမယ့်နေနိုင်တိုင်းရဲ့၆နာရီခွဲလောက်ဦးအောင်ရောက်နေမှာကောင်းတာနေနာကတော့တနေ့လုံးပြင်းနေမှာပဲเนาะစောစောပြန်လို့ရရင်ပြန်ခဲ့မယ်နေ့လည်းဖုန်းဆက်အောင်မလားလို့နေနာရှက်တယ်လို့လည်းမေးသေးအားရင်တတိယရဲ့
ตาตาเบราตบอยากูเวซอยาเจมชิอะมาซูดีโกตะแมฉินตะลาวตะแมนายไนซานายอะเชซูดีมาเนเนเมยามาดาชีเวกูโกอะเชตีเน ဝင်ရောက်လာကြတော့တေလွဲ့လက်တလောက်တေခဲ၍ရှင်လွဲ့တလောက်ရှင်ခဲ့တော့ဒေါ်ဒီမဟုတ်တေဒီရှင်ဒီဟူသောကိစ္စသည်ဖြစ်စဉ်သလိုဖြစ်နေသောလူတတဝါအဖို့တကယ်အရေးကြတော့ပီယာနိုနှင့်ဒပြတီလုံးသည်ရိုမီယိုနှင့်ဂျူလီယက်ပြဆက်သည်ရေစံအပရိကပစ္စည်းများသာဆိုတာညနေနာရိပ်မိမှာဟုတ်ချင်းမြောင်းလည်းမကြံရွယ်
ဒီကဲတတာရနိုင်ထက်ချာမှာတန်ဖိုးအာနိတင်တင်းနေသောဝါယိုပင်ပေါ်ပင်နီစလင်အဖိုးတန်တမျိုးကိုစိတ်ယုံကားပစ္စည်းမှုဖြွန်သည်ဆိုပြီးဗီယိုရဲရွှေထားတဲ့အလုံးပြရကုန်သည်စိတ်ယုံကိုလည်းဘယ်တော့မှမလာခြင်းမဝင်ခြင်းစိတ်ယုံတွင်ရလေးကိုရှူရတာယွန်းသည်တဲ့စိတ်ယုံကပြန်လာတော့ကိုကိုကိုအနံ့ကဆာနန်းသည်တဲ့ပါရီယိုနန္ဒာသားမပါပဲကိုကိုဘလို့အနာနဲ့သားမပါပဲကိုကိုဘက်နဲ့လို့သွားရမှာလဲကိုကိုတရင်တော့ထားခဲ့ရမှာပေါ့ခုပြောမိပြီးတော့တနာကျင်နာချင်းဖြင့်ကိုကိုမှားတယ်လို့တော့မထင်ပါဘူးဒါပေမဲ့ကိုကိုကပဲအပြစ်တင်ခံပါမယ်ဒါလည်းစိတ်မချမ်းသာတာမဖြစ်စေရပါဘူးသို့ပေမဲ့စိတ်တွင်းကဆက်ပြောဒီမှာတော့နန္ဒာဘာမှမရင်မိစေရပါဘူးမသိစေရပါဘူးကိုကိုနမများနန္ဒာသည်ကိုကိုတိတိပေါ့အမတန်အတွေ့အကြုံနဲ့ပါ၍စာအုပ်ကဆိုသမျှအဟုမတိညာနန္ဒာသည်ဖြုံကနဲထလာပြီးကိုကိုရင်ဝင်တို့သုံးဝင်သည်နန္ဒာရဲ့မွေးကြိုင်မျိုးမောင်းသောစပင်များတဲ့ညနာအံ့ရင်ပန်းနှွေအောင်ဆိုပြီးပြောင်းလဲချောင်းမွေးသည့်လက်ချောင်းလေးများကိုဆုပ်ကိုင်းရင်းရှင်နေရင်မွေးသည်များသည့်နေရွက်နှထင်းစာလေးများကိုနှကန်းဖြုတ်ပွတ်တိုင်းရင်တလပေါင်40ဖြစ်နေမယ်ဆိုတာတတိယကကျုံးရယ်ပြီးနန်းရပြန်၏နန္ဒာရှံပိန်လိုသေးလားဟုသူကနားလေခလုတ်ချင်းဖြင့်မေးလိုက်ရင်တော့ကိုကိုနမသည်မျက်တောင်များကော့ဖြူကမျက်လုံးအေးအေးညိုညိုဖြင့်ပြုကျယ်ကြည့်ပြီးအာနန္ဒာနဲ့သူကလည်းဟုဆိုလေသည်ပြင်သစ်ပြည်သို့ပြောင်းရွှေ့နေထိုင်ကြသည့်အခါဟန်နီမွန်းထွက်သလိုအောင်မရသည်ကိုကိုသည်သူပြောင်းခဲ့သည့်အတိုင်းပဲသူမှသည်လို့တော့ထင်သည်မဟုတ်နန္ဒာစိတ်ချမ်းသာအောင်တော့သူတက်နိုင်သမျှပြုတ်မည်လို့ရည်စူး၏ထိုကြောင့်ညနေတိုင်းအိမ်ပြန်လာသည်ညတော်ဝင်ကြပြီးနောက်တနေ့အားသောနေ့များတော့ကိုကိုကြီးကိုပိုင်နေ့များဖြစ်သည်ညနေနာကိုဘာမှပြပြနေစရာမလိုပဲသူပျော်ရွှင်သလိုနေနိုင်သောနေ့များဖြစ်သည်ထို့ကြောင့်နှုတ်သီးကလေးတဆူဆူဖြင့်ညွတ်တူပြောတတ်သောပါရီသူကလေးများနှင့်ချစ်ချင်သည့်အခါချစ်ခုံကိုရသည်တညနေမှာလူပြတိုက်ဘက်ကိုသတိမထားမိပဲရောက်မိ၏ဒီလန်းတလျှောက်မှာညနေနာတော်တတ်သည်ကိုမေ့သွားသည်နန္ဒာကအသားကိုပကြီးစရာဖြစ်စေခြင်းသည်မို့ထင်ပါရဲ့ပကြီးပြလိုက်တော့မကြခဏတော့ပြတတ်၏ကိုကိုကစေယုံအကန်ရေးဘက်မှပြစ်တဲ့သူတယောက်နဲ့ထွက်လာမိတော့ပေါ့ဆော့ဆော့လန်းလန်းပဲနန္ဒာကိုသူမြင်လိုက်ဤနန္ဒာလမ်းမလမ်းမအိမ်ဒီမရဖြစ်မိကိုသူဆိုလိုက်ဤရှက်စရာတွေဖြစ်မအောင်ဆိုလိုက်ဤမျက်နှာချင်းဆိုင်တွေ့ကြတော်မီကိုရှောင်ဖဲလို့လည်းမရရက်ဆက်ချင်လို့တော့မဟုတ်နန္ဒာမျက်နှာလွဲ၍ရအောင်လုံးမီလို့ရပုတ်ပတ်ထားသည့်ပြစ်တဲ့သူကိုလည်းမျက်နှာချင်းအမတက်ငုံကြည့်ကရံမောစကားပြောနေလိုက်ဤနန္ဒာသူ့ကိုမြင်မှာပဲမြင်မှာပါပဲနော်တော့မှပြန်လဲကြည့်တော့နန္ဒာသည်တားငယ်ကိုလက်ဆွဲ၍နန္ဒရှောင်းလုံးပြေးသားသူကိုမြင်လိုက်၏နန္ဒာရဲ့စပင်သည်ရော့ပြေ၍လွတ်ပါ၏နန္ဒာကောင်းစည်းပုံဟာဆင်းပြာနူကလေးသည်လမ်းမ၌ရှော့တိုက်ပြေးနေသည်နှကမ်းမွေးဖြူဖြူနှင့်အဖိုးကြီးတယောက်ကကောက်ပြီးဘသူပေးရမည်မသိဖြစ်ကပိုင်ရှင်ကိုဟိုရှာဒီရှာရှာနေသည်ကိုကိုသွားတောင်းလိုက်မည်စိတ်ကို၏သို့တော့လမ်းမတရှောင်း၌ပြေးထွက်သွားသောမြနန္ဒာဟာကိုကိုမင်းမပါဆိုရာယုံမိလားကိုကိုရင်ဝင်တဲ့ကပြည့်တဲ့သူကလေးကိုလည်းနားမလဲသူလိုကြည့်အောင်မီလောလဆယ်မှာတော့အခြေအနေဒီရဲစရာကြီးပဲခုလမ်းမလမ်းပေါ်မှာတော့နန္ဒာနဲ့ကိုကိုဒီသစင်းပြင်းပြင်းမှပင်တားကလေးကတော့ဖဖေကိုမြင်သည်လားတားကလေးကပါမြင်သည်ဆိုရင်တတက်လုံးမမေ့ပြန်နိုင်တော့ပုံလာအဖြစ်တားကလေးကလေးဘွားမှာဆုံးထင်းကြရင်နေမီလားတားဟာဖဖေကိုကြည်ညိုပါတော့မီလားနန္ဒာကတော့တားနဲ့ဖေကိုရန်လိုစေမီလားကိုကိုဒီလမ်းမလည်းနိုင်ရက်ကကြက်ကြက်ပွတ်ဖတ်ထားသောလက်များကိုလွှတ်လိုက်ရာလက်မောင်းများချားကမိန်းကလေးပင်ရိမ့်ရောင်သွားပြီးထောက်ကလေးဒေါကလေးဖြင့်ဘာဖြစ်တာလဲဟုမေးသည်ကိုခံရ၏ကိုကိုဒီရင်တွင်း၌နာကျင်လာပြီးဆော့ဆော့ကပျော်ရွှင်နေရာတွေပျောက်သွားပြီးကလေးမကိုသာတောင်းပန်ရ၏ကလေးမဘာပြန်ပြောသည်ရန်တွေ့သည်ကိုသူမကြားတော့နားမလဲတော့ညနေနာကိုသူမကြီးစိတ်ငါကြီးစေခဲ့သည်ဆိုတာသာဝမ်းနည်းနေပြီးလမ်းမပေါ်တွင်ကလေးမကိုထားခဲ့ပြီးညနန္ဒာပြေးသွားရတော့လိုက်ခဲ့၏တောတော်မိအောင်လဲသူပြေးလိုက်သည်မဟုတ်နန္ဒာအိမ်ပြန်မှာပဲထင်ပါရဲ့လမ်းအချိုးအကွင်း၌ညနန္ဒာတို့သားမိပြောက်ွယ်သွားသည်ကိုခဏချိန်နေပြီးအိမ်ဘက်တော့မလိုက်တော့ပဲသံကောင်ကျော်အထိခြေဥတည်းရာရှောင်နေခဲ့သည်အကောင်းဆုံးကတော့စေယုံကိုပြန်လာပဲဖြစ်သည်စေယုံဒီသာသူစိတ်ချမ်းသာခြင်းကိုပေးနိုင်သည်အလောက်ခွန်၌တဘဝလုံးနဲ့နေရတာသာအကောင်းဆုံးဖြစ်သည်ဝန္ဒနာနဲ့ဘာလို့တွေ့ရပါလဲ။ညနန္ဒာဒါလောကမှာမွေးဖားခဲ့ဘူးဆိုရင်ဘလောက်ကောင်းမလဲ။ဘသူ့ဝမရွေးဖြစ်မည်မဟုတ်။အလုံးနဲ့စိတ်ဆာဟုတ်တာသူ့ဝဟိုအရေးကြီးကအားလက်တော့အချိန်များ၌အစစ်သစ်သလိုအတွေ့အညီမရှိနားယူနိုင်မည်။ကိုကိုဟာတားနဲ့များနဲ့နေဖို့ကောင်းသူမဟုတ်ပါဘူး။လက်ထက်ချင်းဆိုတဲ့အနောင်ဖွဲ့နဲ့တင့်မြတ်သူမဟုတ်ပါဘူး။
တဖက်စဉ်းစားပြန်တော့ဘယ်ယောက်ျားလေးရောထိုအနောင်ဖွဲ့ကိုဝမ်းသာအားရတိတိမမှန်လက်ခံပါလေ။သူဒီစေယုံမှာတယ်လီဖုန်းဖြင့်ညနေနာတို့ဆက်လိုက်။ကိုကိုစေယုံမှာ၃ရက်ဆက်ပြီးအလုံးလုံးလိုက်အောင်မယ်။ညပါမပြန်နိုင်တော့ဘူး။ဒါလည်းနေဝင်တယ်မဟုတ်လား။တောက်ကိုလည်းပြောပြလိုက်ပါဦး။ဖေဖေကသတိရနေမှာပါလို့ဖေဖေကအများကြီးနားလိုက်တယ်လို့ဟုတ်ကဲ့ကိုကိုဟုအေးဆေးတိုးတိတ်စွာဖြေတမ်းကြရည်ပြီးတော့နန္ဒာကနန္ဒာကြောက်တဲ့ကိုကိုချစ်တာနန္ဒာသည်ဘာမှမပြောဘဲတယ်လီဖုန်းကိုချလိုက်သည်ပါရီနိုင်နေကြတော့နှစ်နှစ်လောက်မှနန္ဒာသည်အယူပမာဖြစ်နေ၏မလိုပါဘဲနဲ့စိတ်ဆင်းရဲကိုရှာတော့နန္ဒာလေးအိယာတဲ့နိုင်နန္ဒာကိုချစ်သနာခြင်းဖြင့်နန္ဒာချင်းအံ့နေစေဖြုံးကနဲ့မပြောမစိုးထထား၍ကိုကိုပါကိုဖြန်းကနဲ့ရိုက်တတ်သည်ရုတ်တရက်မိုးတွန်းလိုက်မိလေရေမောသည့်အခါရေမော၍ငိုယိုသည့်အခါငိုယိုနေ၏တိမ်မွေ့အေးဆေးသောငကိုအကျင့်ကိုသိမမြင်တော့ရေပြင်ခရဲရိုက်သလိုမနာလိုစိတ်တွေငါကြီးစိတ်တွေနန္ဒဘွားကိုလွန်မိုးနေပြန်သည်နန္ဒမသိဘူးလားဒီလိုဖြစ်ဖို့မလိုဘူးဆိုတာကိုကိုအဖို့နန္ဒသာအရေးကြီးတယ်ဆိုတာတခါတရံတော့လဲနန္ဒသည်အလိုတိတ်ဆိတ်သောရက်ဖြစ်ချင်းမျိုးနဲ့နေပြန်၏ကိုကိုမမြင်ကြွယ်ရာ၌ရှောင်နေပြန်၏နန္ဒအတန်ကိုကြားချင်လို့မှမကြားရပြန်ချေခြေရန်တောင်မမိအောင်ရှောက်လေသလားမသိတောက်ဟိုပင်ကိုကိုရှိလည်းအယောဝင်ခြင်းမပြုကိုကိုကဒီလိုအချိန်မျိုးမှာစစ်ဆောင်များနဲ့သာနေပြန်လေနန္ဒာသည်ဖြုံးကနဲ့ထလာပြီးကိုကိုရဲ့ဆပင်တံမှာထူထဲသောခေါင်းကိုရင်ဝင်နဲ့ဖွဲ့ယူကကိုကိုနန္ဒာဘလောက်ချစ်တယ်လဲလို့သူ့ဘာသာမေးလေသလားဖြေလေသလားမသိထူဆန်းသောစကားကိုဆိုတတ်သည်နန္ဒာယူသွားရင်ဒီတိုင်းတော့ကြည့်မနေနဲ့တော့နန္ဒာရှက်တယ်မော်ဖီးယားများကြီးထိုးပြီးအိတ်ခိုင်းလိုက်ပါတဲ့ရဟအဖြစ်ပြောသည်ခဏကြာလင်တတိယပြီခုမယူခင်ကောင်မလုပ်ပေးနိုင်ဘူးလားပြီးတော့နေ့စဉ်သတင်းစာထဲမှာအီဖန်မျိုးစင်ဘော်ကခုံချသည်သူလက်စစ်ရထားပေါ်ခုံလွဲပစ်ချပြီးတည်သူတို့သတင်းကိုထထလဲလဲဖတ်တတ်၏လွပြက်စင်ပြက်ကြီးတော့ကိုကိုရှက်စရာကြီးလူတွေကြည့်မှလို့ပြောတတ်၏မလိုက်တာအေးဆေးတော့ပါလားလို့အကြံပေးချင်ပြန်၏ကိုကိုဒီအေးဆေးပလင်းများကုန်တလောက်ရှိနေသည်ကိုအံ့ဩစွာတွေ့ရ၏နန္ဒာတော့ပြည့်နေရလားဟုမေးလျင်အဲ့လိုမှမပြောဘဲဟုဖြေ။အစ်စင်ပလေးများသူတင်းစီလျင်နန္ဒာကခေါင်းကိုနောက်ပြည့်၍ခတ်တိုးတိုးပင်ရံမောလိုက်ကတားလေးငယ်သေးရဲ့ကိုကိုရဲဟုပြောတတ်လေ။ကိုကိုရဲ့ plastic ခွဲစိတ်ပညာပထမပိုင်းပြီးဆုံးသွားပြီးကုသခြင်းနောက်ထပ်တစ်နှစ်များဆက်တင်ခြင်းသည်။သို့သောပါရီနိုင်ဆက်မနေခြင်းသောညနန္ဒာသည်အဆွဲလန်းကြည့်သူဖြစ်သည်။လူပြတိုက်သူလုံးဝမသွားတော့ချင်းအဲ့လမ်းကိုမလျှောက်ချင်လို့ဟုဖြေတတ်လေသည်။ပါရီယိုနန္ဒာမုံပြီတဲ့မိမပေါ်သောအချစ်ပေါ်သောမျိုးဟုခေါ်သေးသည်နန္ဒာကဆပင်တွေဖြတ်ပစ်ပြီးခေါင်းဝန်တိုလေးဝက်ပြီးစိတ်မြကန်ပါရှောက်ကြည့်ချင်လိုက်တာအဲ့လိုဆိုအချစ်များစွာနဲ့တွေ့မှလားကိုကိုဒါမှမဟုတ်ကိုကိုအချစ်ကိုရမလားလို့ရေမောနောက်ပြောင်းလိုက်သည်သို့သောနှခမ်းတော့များမိကတုံရင်နေသည်မမချင်စမ်းမှာနဲ့နန္ဒာရဲလို့ဆိုလျင်နန္ဒာကတော့မိုက်ချင်တယ်ပဲပြောကြတာပဲနော်နန္ဒာအဖြစ်ဘာမှမလုပ်ရပဲနဲ့သူများလို့တမရသာနန္ဒာခံရပြီးတော့ဟုကလေးလိုမူတတ်သည်ထို့ကြောင့်ပလတ်စတစ်ပညာကိုပထမပိုင်းနဲ့ကျင်းနေရပြီးသူတို့ဂျာမနီလိုပြောင်းကြ၏ကလေးတငယ်ခွဲစိတ်မှုအတွက်နှစ်နှစ်တင်ခြင်းသည်သဘောတူမြဲငွေပို့မြဲပပါရူဟာလက်ဝယ်ရနာများထုတ်ခွဲရောင်းချအစားဖို့ပို့ပြန်၏ညနန္ဒာနဲ့သူမိဘတို့စာရှင်များအပြန်လဲရေးဟန်လဲရှိ၏ကိုကိုအကြောင်းကိုတိုင်လေသလားမသိသူမိဘကတော့နားလည်လိမ့်မည်အထူးသဖြင့်ပပါကနားလည်လိမ့်မည်လူဘွား၌တခါမြတာငယ်ရွယ်မှုပြိုရသည်ဆိုတာဂျာမနီ၌နန္ဒာလူဘွားမှာအေးချမ်းစွာနေတတ်လာသည်ကိုနှစ်လိုပဲတွေ့ရသည်မနက်မိုးလင်းလျင်ကိုကိုစေးုံသွားသည်ကိုအပေါဝါထိလိုက်ပို့၏ဒါကြောင့်သွားချိန်မှာအကြောင်းထိလိုက်ပို့ပြန်၏ပြီးတော့တယောက်ထဲကျန်လျင်ပီယာနိုတီး၍နေ၏ဂရင်းပီယာနိုကြီးတစ်လုံးဝယ်ထား၏တချင်းကြီးများတက်၏ရှေးတချင်းတက်ပြားများစွာဝယ်၏မြန်မာတချင်းတွေကိုတင်ကြီးသားနဲ့ရေးထားလို့ဝယ်လာတယ်ကြည့်ပါဦးကိုကိုရဲဟုလာပြတတ်၏ပြီးတော့စမ်းသက်တိခတ်နေတတ်သည်မြန်မာကပြာကိုဖတ်လို့တော့မငိုတော့ဘူးကြိုးကြားရောက်လာတော့မြန်မာမဂဇင်းများဆိုဖတ်၍ကြိုက်ကြတော့ကပြာကိုပီယာနို၌အတန်သွင်းသည်တဲ့ကျင်သူဝေး၍တွေးတော်နွမ်းလျာလွဲခဲ့ရသည်ပန်းမြနန္ဒာတဆောင်စာမြမလာရောက်ခဲ့မေလျော်ရဲ့၏ငွေသက်ပြောင်းညွှန်ဆွဲလန်းတတ်သောဆွပြည့်ရွက်သိအင်းလျာရိမ့်မှစိတ်စောရသူတယောက်သောသူကိုကုလာပါပြီးကြည့်လဲပါအောင်ဂျင်နူးမှုရဲ့အချစ်သည်ဖြင့်မြစ်မြစ်ပင်လဲဖြာချောင်းတစ်ရှာ၍အင်းရအသည့်ပြောင်းဖြစ်သည်လားကြည်စားပြည့်ရန်ပြောလွယ်ပြီးထက်မွေးရီပေါ်လာနှင်းစီရာထောင်စိမ့်ပြလိမ့်မော်ရွှေရောညုံညက်ချောကလက်ပွက်တက်ပင်မွေးဝယ်ပွင့်ဖူးထွေပြနေလွင့်တည်ဆုံးဆုံးရှုံးခဲ့သော
khuyên nó bèo bèo, nó mà ở lòng hồ, là máu cha mà chui bùi ra ra, mà ta ảnh mẹ mẹ tật tế đi. Bà lô gặp nhà tất chân lê thả lì yê lùm nhé màu châu lùm mê lì nó, nhà này nà, ảnh mẹ bè cô gùi yê mẹ mẹ yà vù lá lùm bèo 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 đi. Ảnh mẹ bè lùm mẹ mẹ bù lá lùm mẹ chì mẹ nà phê bèo bèo đi. Cô gùi yê mò yê mẹ yà vả lê nà nà yê hù. Bèo yê, hô tì mẹ yà vả tì nà nà yê, ảnh mẹ mẹ tật tù hà mẹ yà dì bè. Ta hà nà nà yê ảm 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 To a maja, say the moody, the outre, pegwa chola da city. We na kazaya and I pinja city. Loka nai, a gonzonje, a lazonje, mizzi, yomanzi, yomanzi be, a gonda, a lazuraji, chisidi, whoop, yomazi de e, say guizzi, say daya yala ze e, make your case e. Nia, coco no mamianana, po boso di ma, coco go, balo jemma, buana, balonia, mamma, diga jim chilady. Nana may a molo. Nana da papa the mimi picker, the la bang lisa pianiga. Nama was seven yapi chayanga, piano socally or DV. Why the shallow jinna nami tindi? Roba da wema, jajado, the coot didi, bow and grim piano mule. Membrita lemma, dido pina, the epito, no chile yami. Yakura, any najinao, anaiwe, the cow at the loa pubiami, the yeno de satima, tabi at the duke yai. Majina Bianli, a canjani, Koto Shoka, Tamasa Miao, Penny Bandi. Nana Ogo Nalevadi, Boko Wole, Nana Gamma Mafia Bian, and Nana Naleadi. Aldova Muna Buerani, Toja Joshinjado, Lucy Gaya, do the Kamia Dalai Labi, a Margaline Niedi, Di Buerama, Nana Nalo, a lagli, a putangli, Bokuna Mali, Bawandinimho, Nana Ludo Maule, Gubu Solai. Kukuwaro ime mamadabu, bambu mwili ala jime asa kusu mwina ludumu bambu nida maka dide, sakade, lude, luna yotwe mu yido buwera nai lomtwe bambu yadi. Nana kuku apiete on nila, kwa se kuta jimpieta seyo ma awumakato lubowa, po oku waje mishido ajawa chin adwe da ruda miyadi bawa nai da ne muwe yuze jindila. To buwera ma anane chiyadi. Nagawaro, go see your work, him and lady do not you gleam away. Sister dog, Nagawa, the talking head, dear man. Quasi can I go yard dog do not you gleep pity. Do not you be now, who can name ya danger? Conanitan ya, then you be more, quasi come all night, alone yazze. Judging dog, say chaya dog, aguya dog of property. Do your meow, judging lado lepe, joma meow, alone yazwa, cheese and dollarswa, and me good need day. The Queen Mamma Pioya, Ludamia Guriao, a thin latte tete e. Quasin is a luna e du pialale, Mizzi Awo, Melon Pietri with the Ribera e. Anna Guni Pier Quasaya deo, do say that a jazzo. Quasi Kama Tralale, Mora Jen do do Anna Coffee Jaja da O, La Chabia e. Do jada di Saziamo Miao, Maya Aya Shop with that e. Bandimia Quasi Beda e. A more pile, Quasanga, Rosa Dragi Samia, Jan Puziamashi. Yemasiamia, I open loyadi, a doe, a da, a yo, a jig, since the candle, Boseamia, Luna doe a Nalong a chene, the di yamia, a deep way along sissy baby. Quasi kaya nai, do budamia lemma, and adi, genesia, a gonzo, a lolo popchetti. Anna di, mana nalo, malaba dole, a tatanza, a mule, machidole, zagapio lule, do, mingle pity. Sagapio Lulado, Mingli Pitti, Sura, Adova Bueroma, Diai, Mamiole Me, Anna, Unaza Sabu, Comilia Dashi, Kara, and Dogden Puido, Dogden Pupi to the door with some pit, Saint Jedola Chamia, Saint Jedomia Napi, Duyamia, Anna, Piano Yanka Wimpi, Nakasu the Chedado, Gonsu Pong Jimishi the Pit, Shiwaya Savenumia, We sang up here, Niaro, the Mujin Nami. Anna lo mingle miu ne ya le ye du bo wa de miu a sen pi ma a man me ba da zaga jen du do lu miu pi nana a so le ye se sa u ga a sa nan di de jan jan fan fan pyo de di se sa u mya o a phong bo wa nan me ra phat ma ji po ko phat le ye tan lan mu sa au phat le ye tha ga le a pi lwa la pai da yi yau pon le o sai nyet di de ma ji chen ne ma ji chen ne ta le myan ma so di de ta le sia wo ma phit bu bo no Boko Pinyao, a tinjibo, Lizabo Sodio, Segura Temi Yamashi, the Ribe Maya, Dribe Madumi, the Gero, Goko Ibuana, a Yetido,
ये चीज़ तो ना सीख के साये म्यामा याने ना दे सोचे म्यामा पावे लोचे। अब तो बाबू रोमा यो जामी मा अप्यो ओरो नमा वनाई जोमु यो ट्रेगा नेजा पेजा दचे सोजा कोंबो जा रागा सादी। अन्ना दा अन्ना मोले ना गुगु अपु मामा टूवे ब्योजा जगा शिरामी महो। बुआनाई तो जंगे दो तो उन्हा लेते बहुत जगे दो अच्छे म्यासा रोलो में तरह आउनाई पिसी दो दी ये बमा पिसे दे दा पिले में कुरो नगुवा लिजा गे दो अच्छे जी गे दो खेमे गे दो अन्ना मो तू दी बरो दे चेलो अते दे मशारो वे अन्ना ने दा दो ला प्योशन ने गे दी अखान तो खे ना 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 भी अन्ना उठा लाई दी कुकु तो दे मा दे छां बुला दी अन्ना ही अखान दी कुकु तो खा मा मैं या बुदो สิตตตายะสิตตตาอีแท้สิโตกูกูนาเนียอีเต็งแลผิดติอันนาติเยเยตัตติศีลาติโอแลตุยาอีกูกูเยกะเลโอตุมวยจินติเดโทจองอันนาติกูกูกะเลโอมวยยะเลติกูกูโอตุมะปายสายนายโตแลกูกูกะเลโอตุปายสายยะเลกูกูเยตะไซตะเรตาโอตุปายสายยะราเวโลยูซะฮังโกเปะปะเลโรยะเนนามาติโลซึนซาเดโตอะฉิมะศีบาโอ ကိုယ်လိုချင်ရတာတောက်ခတ်တော့မြန်နန်နာပါပဲဟုသူတွေးတော့လာမိတာအမှန်ပင်ဒီမြန်နန်နာကတော့ကိုကိုကိုနန်နာတဘောဝလုံးဆုံးခံပြီးပေးချပြီးမဟုတ်လားလို့ပြောသည်သူပေးပုံကတော့တမျိုးပဲကိုကိုလိုချင်တာကိုပေးတယ်လည်းမဟုတ်အန်နာကိုကိုကလေးကိုမိခနေလောက်မှာကိုကိုပညာသင်ခြင်းပြီးဆုံးသွားပြီဘတ်တစ်ခုရပြန်ပြီမြန်မာပြည်တော့ပြန်တင်ကြလိမ့်ပြီပပမမာရောအားပြန်လာစေခြင်းမီမြန်မာပြည်တော့ပြန်ပြီးထိပ်သီးဆရာ
ยามาบีดอกเบี้ยอยู่ตั้งแต่ส่วนนี้ตัวบัวก็โก้ปูดอกคุ้ยสิกันนายเต็มเนี่ยเปียในบ้านลงตัวบัวทุบบัวจีน่าปาดีเปียในอยู่อ่ะองค์นี้เนี่ยเปียในเปียมาสู้กูกูเย่หุ่นนานาเปียอีอาซาโรจีมาเนน่าเอวเดวิโซแต่ตอนลงนี้จีมาวิโซเปียโนเดวิสาวพับบีจะเสด็จตัววินิมาปอสูทาริชิเอเนน่ามาลงเล่าดามาเว กูว่ารอนานาเอ๋ทำไมเล่นแบบนั้นเนี่ยจนถึงเนี่ยขนาดแบบนี้กูอ่ะแค่มานานาเลยเอ็ดเดจิเซียเชิดชาเลยเพื่อกันเลยอยู่คลิปแบบมาหูหน้าหูกูโกนมาอย่างพี่ปู่เต็มเต็มดีตัวเราโกโก้ดีอย่างมาพี่อาเดจิตัวมาอุ้ยลงนี้ดีอันนั้นคลิปมวยบีมาเต็มเต็มดีเพราะเรามาอันนั้นเนี่ยต้องพี่มีดาวจ้าอุ้ยพี่ตัวบีแปลงอ่ะอุ้ยชินี่อ่ะดี ป้าทำมาเวลาบูจะไปรู้ดีแล้วเราจะอันนั้นดีแต่เสียงจะกูมาแน่ไม่รู้พี่เดียวมีทุกปีแม่ตุกเลี้ยวเราพี่นั่นแม่แม่ไปแก่มีพี่ดาวจอดาวจอดเป็นตัวเสียงมีพี่กูโกงเวลาเดียวหูยานานามีพ่อยาตาพี่อะไรนะเจ้าสุดเลยเดียดีตัวต่อสู้ว่าตัวกูโกงนามาดีแล้วแท้จริงอะไรมาแล้วสู้กูเชื่อเว็บไปเลยดี นานาเนี่ยตอนแรกไม่จะวูบจะยังได้แต่แกรอกูโกงมีสู้เยอะสักช่วยเอเมริกามาเวลาดอเซนเชียร์มีอะไรสุดพี่ดีนานาเอ็มยังลงเอ็นอยู่เพียงได้แม่ยังไม่รู้ตัวตัวแต่ตาพี่เวลาดอเลสุดพี่ดีกูโก้พูดท่าลาดอเลสุดพี่ดีเยอะสาวเยอะดอมีนานาเว้ยเจ้าว่าท่าบ้าหูดาขับเพียบเพียบมีวีไอ้มาช่วยลากาไม่สวยจูเสียวันช้ามาอุ้ยเชียร์ดียามาบีดอแอนนากลิมวีบีมา แกมีหลอดตุ้นเต้นมามาเป็นเจนยาไลกูประกาศด้วยสู้ๆแต่เราตัวมีนานาที่เดือดหูกลางดีเทแต่แกรอเป็นรอมาเปลี่ยนจุดวงพมยอเล่นนายดีแอนนาเนี่ยกูโกกเลี้ยวที่ขนาดมาเราเจนนาในตัวมีเจนนายามีเป็นแอนนาเสียงเดือดดีแต่เชยลงตัวดีเอ็นนายเนี่ยมันในนายแกแอนนาเสียงเสียงตัวพี่ไลกูเสียงอ่ะลุยอาสาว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 แรงกูอยากจะทำอะไรเนี่ยแต่ไล อยู่ในใจเวียนยามาบีในตรงสวยามีคุ้ยสิกรียามีชาไลเนี่ยตัวเจ้าอารมณ์ยาดีไม่ตีละตัวมีนานาก้าอันนี้สโลนี่เป็นเรื่องแม่กูเว็บบีเลยบีอ่ะชอบปูเต็งซีบีเลยบีอันนาดาน่าจะเป็นมวยเลยกูก็เลยมีนาเป็นมีนายารมีมาหกคู่รอแอนนาก้าชอบเป็นมวยเอาเลยจริงอ่ะจะลูกดีเนี่ยมันเอาเสียสาดีเนี่ยอันนาดีแม่ตัวยามากูก็เลยมวยดีบีรอด้วยเรื่องที่มอด้วยเลเวลเป็นตัวยาดี กูจะเอาหน้าด้วยตัวมีนานาก้ายังกงมาต้องบอกในโลกแรกก็แค่สิ่งยาตาเวดีส่วนใครยังทำยาประกันยาไว้พังความยาเวดีตาผู้เรียบจีเซียมยาส้มยาเวดีแทบยามยาเวดีเปียโนเตวุสิเซนดีพี่เอากูโก้นานาจะมีโน้ตเซชเน่นานารู้จำนี้ยาวสารวาลลี่กูโก้แน่นานาเนี่ยยาวใจเนี่ยนิสาเปียมาซามะตาหัวเอ็มกะลีเอสเอาเนี่ยทำไหม
คนนั้นได้ที่ยาวนานเนาะปีเราป่วยจริงไหมแล้วแม่น่ะสาวเวบีบีปีเราเส้นที่ขนาดกระจายเราบอกก็กูดีสิเลี้ยเพียงกางยังไรดีเส้นเช้ามาแอนนาเจ้าเส้นงานนี้ดีแอนนาวงเวียนแล้วมาปีแกไหนตัวตุ่นตาเด็กเพียงแทบตุ่นจะตาเลยตรียาดีตรียาดีอาตายเหมือนเจ้าจามีน้องสมาแอนนาดูแทบตุ่นดีเต็มเลยมีอาเลี้ยเป็นเลี้ยงใจชินเพลและเพลมาตุ่นยาดีเต็มเลยเนี่ยอาตายได้แค่ยาใหญ่ ตัวดอกกูก็นำมารอจิตใจจะไปรอมาตู่คุ้มลอยน้องทุ่งหญ้าอินโดตะนายจอมาเปลี่ยนยาวใหญ่นานาเนี่ยเปลี่ยนใจเปลี่ยนใจนานาเอาใหญ่เนี่ยเปลี่ยนลายมีอีกงาหาแอนหาเสียเปลี่ยนลายจะมาเก่าตัวตัวเนี่ยลูน่าเดียวเสียเปลี่ยนลายรักกว่าเขาจะหาเจ้าตัวตัวเนี่ยเพราะว่ายาวอะไรสุดแล้วพาเปลี่ยนจริงเลยนานาเอาใหญ่เดียวตัวเนี่ยลงจะไปเพี้ยนเนี่ยลงจะไปกูเลี้ยเพี้ยนพ่อมีนานาเปลี่ยน เนี่ยสิ่งที่มีตัวเราไม่ติวนั่นเอาโกโก้เล่นลมมีดีภาษาการเราเสียบยามีไม่หาไม่พบว่าจะคุยอะไรเจ้าไม่สนใจมาบอกสิวันจาระมาหกูมาบอกตายากว่าคลิปทุกวันมาเปลวมาอันนี้เปลี่ยวชาเลยลูน่าไม่เช่นเนี่ยช่วงนั้นจะขาดว่าไปกูตั้งนานเพียงแค่ยาดอแต่ยาเพียงยาวลายดีลูน่าเจ้ากูตรียาอีทอลูน่าโอ้แม่นานาโลสิกูยังจำไม่ชิดตัวเมืองเรียตั้งนานเพียงเจ็ดดี ที่สามเอ๋อรู้แหละตั้งแต่เพียงเจ็ดดีทอลูน่าโอ้กำลังกำลังคุยเสียใหญ่ไปเชียร์จีมอนในดิวชาคุยเชียร์ใหญ่ไอ้รองอาเดดิชาชาจีอาเบชาราเบเจ้ากับมาบาดใจยามามาจุยวาวูทอลูบีไปคุยราเปลี่ยนไปปีรอเลยลูน่าเก่าเนียเบไปตัวตัวน้องตัวเชียงมันเนียเบตรียาบีสังหารเปียวลูกก็ว่านายมีเงี้ยบีเชน่ากูไปปาราบีเชน่าใจแม่น้องนี่จะรอเตียวอะลองคุยจีรอเจ้ากับกาตัวหลงรอเตียราเตียเลย กูป่อยมูเนี่ยเสียจีวยาจริงเนี่ยเชื่อเรื่องทุกชิ้นใจยี่อะไรยี่อาจารย์ยี่สิ่งสี่อะไรเชื่ออะไรทารินันนาตีละมาเป็นเชื่อมาสิ่งเนี่ยทุกข้ายองเนี่ยสุรามันติวคุณสิกันเนี่ยตัวใดยี่เนี่ยช่วยตลอดลงเนี่ยทารารามิมันยิ่งบุสิเชื่อเราเปล่าเลยไอ้เอเชียมิวมาแอนนาดังเอาชิวยาเลยยิ่งใส่ใจไล่ตีเจนนาเลยไม่ยี่เว็บไม่แรงอาเปียเจ้าเพี้ยสิอาเปียล้วงมาป่าเว็บเพี้ยสิ ค่อยสิกันมางานรู้แต่ไม่อยากคำอยู่มาพิจารณาพิมพ์ไม่อยากคำอยู่เพื่อเสียเงินดีมามาบุมาเตะบุบาดเลยตัวดอกมาบุเตะบุดามแม่เลยสิสาวจียามียาแต่เป็นยาดีลุยามีไม่ติดยามาติดไรกูมาสาวจียามียาโลไม่สิบยานาเลยมาชูโลแน่นอนเลยชิวใจยาสาวมียาคำมางานอะไรไรนี่เลยลุยามีเช่นเด็ดมาพิจารณาแต่คงไม่บุตรละยานาดีอาอาเตงะกูบอกมาพิจารณามาเปล่าเลยหุบเพี้ยนยาสาวเปล่าอี พี่รอหน้าตัวชามีไม่ลงตะพักกูโอ้ท้าดีละกูเพี้ยนจีเดียงกะป้าจ้องจ้าเนี่ยมารอลูลูเจมาเย่เต็มบ้ากูหุบแค่เอเปียวเปลี่ยนดียังกูเปลี่ยนใจเลยอาทิตย์ตะแฟนซาเต็มนี้ลูกกูคงยอมแม่ไทยตัวดอยยังกูยาวอยู่ลิงเงียจ้าดีอาทิตย์นั่นน่ะไม่ลงเลยละตัวเจ้าเช่นเช่นมาเปล่าพี่รอหน้าตาดีตุ้ยตะกาวกูคงไม่ได้อ่ะไปท้าดีไปยังไง ป้าป้ามามารู้เว็บไปดอใช่ไหมนายป้าป้ามามารู้ไปดอเว็บเพียงเองสาวที่เกี่ยวมาอ้ามันแล้วเอาลงเลยอีกก็คือว่าแล้ววันเว้ยกลางวันวันเว้ยยี่ลูต้องหนีแต่ต่อเนี่ยนะอ่ะฉันแล้วแม่สาวเอไอที่ลูมาอ้าเป็นเนี่ยนะตัวกลางตาเป็นหูเปล่าเนี่ยสิเป็นยาใส่แต่ความเป็นยาใส่ไอเชี่ยมยังเข่งโอจะเป็นยังเข่งยาเพียงก็จะหลุดเนี่ยอ่ะเจนเจนยี่เว้ยใส่ยังเข่งอะไรเรนจำเนี่ยเป็นว่าชอบเวลาแม่มันตี เวลาที่ยิ้มยิ้มยกกระเล็บเพียงเจ้าอีกันเต้เต้กระเล็บใจฉันเอาหน้าเจ้าอุ้ยเหงาเพียงเสียดีปีรอกูกูเอ็ดทำยาวเพื่อจะเอ็ดแค่ดีจะน้อยเฉยมาเราฉันเป็นมาต่อต่อไปสิกระเล็บไปตะเล็บพากันเลยดียานาไนและยูและขลิมยาวานยูเลยดีถ้าเจ้าไม่เปลี่ยนเลยดีตัวต่อกูกูอ่ะมันมาช้าตัวเลยดีกูกูเอ็นเปลี่ยนนายพาเราดีตัวมันดีกูกูเอ็นเสียงดาวเสียงยูยานาไนไปเรามาจีดีมาหอบพัดดีมาหอบ พัดดีมาหอบกูโก้ที่เนี้ยพูดเอ็มมาไม่ใช่แม่กูตัวไม่ตีเจ็บบุหรี่เปียงเปียงเปียวดีกูโก้ทว่าจะพาลูกแค่เอ็มเป็นคนรอดีปีอ่ะบอสไปกวนกาเพียงและแป้นดีเสียวันก็รอเช่นเช่นไอ้ตัวเพลย์ใหญ่ดีเลยอเมริกามามีอันเนี้ยบริชกับซาดีเลยเฮียกูตัวดีเลยเอ็มมาในเปียงเลี้ยงกีตาร์แข็งรถตู้บาดานในแม่ปีชาดอเอ็งแค่ไหนก็เลยแค่ไหนแต่กางตัวเลยปีอ่ะรู้จีกันในเปียงดี แต่เจ้าเพื่อนงานในเพียงดีไอ้แค่ตัวตั้มลาเบกีตาแค่งาช่างน่าโกงเสียเลี้ยงเสียโคเชนายไอเชนไอเบียนไอเจ็บเพียงดีอดูในทางต่อเลยจะข้ามยากโกโก้แน่ชอบเวียนยินดีสักการะเพียวรอตัวเลยแค่เชื่อเชื่อกันเลยตัวเพื่อนเพียวเลยดาวมาจ้าราจาบี
ကိုကိုကရင်ဖြစ်ချင်တယ်လင်မယားဆိုရရင်ဖြစ်မှာပဲဒါလည်းရဟုတ်သူအစချီဘူး။လူတစ်စိမ့်နဲ့ရအတူနေတာတိုင်မိခိုင်မိမှာပဲရဖြစ်နေကိုကိုဖတ်ဖူးတာတစ်ခုပြောပြမယ်။နန္ဒာရံဖြစ်ချင်တော့ပါဘူးလို့ဆိုအောင်မည်။ ကိုကိုကရင်ဖြစ်ချင်တယ်လင်မယားဆိုရရင်ဖြစ်ရတယ်ဒါပေမဲ့နာကြည့်အောင်မပြောရဘူး။မတရားအနိုင်မယူခြင်းရဘူး။နှုတ်ပိတ်လက်ပိုက်ပြီးတော့လဲမာနနဲ့မနေရဘူး။ကြံပွဲကထွက်ပြေးပြီးလဲအခန်းတကားပိတ်မနေရဘူး။နန္ဒာကတော့ကားတောင်းမောင်းနေရပါတနာရီမှချောက်ဆယ်လဲပါဒါပေမဲ့တနေ့တော့ဒီလမ်းမှာပဲမြင်မြန်တော်တော်နှိမ့်နှိမ့်တော်တော်နန္ဒာကဘာဖြစ်လို့ကိုကိုအတွက်စိတ်တကားပိတ်ထားရလဲဟုတ်ဖ
ကျောင်းမှာဖြစ်သူများလုံးကိုဖောက်ဖျော်မိကိုကိုကဘခုံးဝင်လက်ဖက်လိုက်လေနော်တောင်းတင်းမိသူ့အလုံးအလုံးမရှိလည်းရင်စုံမြရက်ဆက်တော်စကားကိုဆိုမိကိုကိုဟာမိမလိုက်စားသူသာဖြစ်ပါရဲ့နော်မထင်းကောင်မဟုတ်ဘူးနော်မာနာဝတီလိုမကြခဏတစ်ခိုက်ပြန်နော်ကိုကိုဒီမမျော်လင့်မယ်ငငယ်အတွဲဘူးဒီယခုအစိမ့်ဝတ်သူနာပြဖြစ်နေသည် အီမဒါကိုရုံးမှလက်ချက်ယူသည်အထိလှုပ်ချင်ရလှုပ်လိုက်မိအီမဒါကိုအင်ခန်းကားပေးထားပြီးကားပေါ်တင်ကလက်ပတ်နေလိုက်သည်အဲ့ဒီနေ့မှာညနေနာသည်ပြုံးလွင်၌အိမ်ထဲခြံဝယ်ပြန်သည်မမာတို့ရွှေစင်မျိုးဆက်တင်းစီခဲ့သောအဖိုးရံဗရမရလက်စုပ်ကိုရောင်းရွေဝယ်သည်တဲ့ပပမမအပင်စုပူစိတ်ဆိုးကြ၏နန္နာကတော့အိမ်ပြပြမီးဆိုပြီးရှမ်းပြည်နယ်တက်သွားသည်မှာတစ်နှစ်ကျော်ကြာလေသည်သူ့သားဟုတ်ကခေါ်
ကိုကိုတခါတော့ကကိုပြောမှုတလို့ပဲကိုကိုကိုမားတယ်မထင်ပေမဲ့အားလုံးဟာနန္ဒအဖြစ်ပဲလို့ထားလိုက်ပါလောလောဆယ်တော့နန္ဒစိတ်အေးချမ်းလာပါတယ်ရာသီဥရလည်းတာရတယ်မေဦးပေါ့မို့နွေးလာပေမဲ့နေအောင်လည်းရှောက်ရင်တောင်ဆွဲတာဝေးရုံပဲဂျာမနီမှာနေခဲ့ကြရတယ်တတိယတယ်အဲ့ဒီမှာနန္ဒနဲ့သားနဲ့နေရခင်ကောင်းမှာ အဲ့နာနဲ့ကိုကိုကလေးလည်းစိတ်ရနေကြသလားကောင်းစားနေကြသလားသူမိရဲ့သူတို့ဆရာစာမရဘူးလားနန္ဒနဲ့တလေလည်းစီရမို့ကန်ကောင်းပါစေလို့ဆုတောင်းရတယ်ကိုကိုရဲ့နန္ဒလည်းပီယာနိုတလုံးဝယ်ပြီးဒီမှာထားရကောင်းမလားငငယ်ကတည်းရဲ့ပီယာနိုအဟောင်းပဲဒီရွှေထားရကောင်းမလားစဉ်းစားတယ်ကိုကိုပတ်စံတက်နိုင်ရင်တော့အစ်စ်ဝယ်မှာပေါ့မတက်နိုင်သေးရင်တော့ပီယာနိုအဟောင်းပဲပြန်ပြရမှာပဲလက်ဝတ်လက်စားထည့်ရော
Tlalalane. Zaban Kenwe lo la lo. Takha lao kukule nana na labi. Tinshu katwe la yama la nita rao jize jane. Bia no kawse jane. Nya a kuku o taitri yare. Kuku wa le nana o tuna biu uwe sa ne senji bu ma we no. Taime nana a tui mien ye mu jane kuku ye. Nana ba ma mata na ne kisa mo hoppa o. Seyongji shi pia taare ka yare ane nao taiti khen yare. Oh, kuku miya tene hani mo tretong di sa pe yare nao shi miya kolo ba. Nana ye me tao ma wu. Deke to po yu ne dao me na ba. Ta a ro a pi u luan ta ve. Nana ni rai jang lai bu lai juwe. Tuwa aku chi rao mi vi mo gao mong tin je ne re. Tin pi ya ma la. Di ma in le bien chan le bien ni a lu tretong ne ro piya ma la nai di u chen ne. Di ma ben sa ya ra tik biao za gao na ve. ဒီဘက်ကနေဖြစ်ဖြစ်အရင်ထောက်ပွင့်လာတယ်ရေလဲမလောင်းရဘူးမာလီကလည်းတဲ့အလုံးနားလဲရပဲကိုကိုပြောလို့စီးကရက်ရှော့တော့ပါတယ်ဒါပေမဲ့ရှမ်ပိန်တောင်းနေရတယ်မတက်တာဘူးလားနေ့လည်းဆိုရင်တော့ရေကူးမိတာများတယ်ကိုကိုကရေကူးမတင်ခြင်းသေးဘူးလားဘယ်တော့မှကိုကိုရေကူးတတ်မှာမဟုတ်ပါဘူးထင်ပါရဲ့ခုတော်တော်ဟိုဘက်အင်္ဂါဂီတဆရာကြောင်းနဲ့အသိဖြစ်နေတယ်သူကမန်လီတာပဲရှေးဘမှာတချင်းကြီးတွေတ
ไอ้ชั่วเก่าไอ้ชั่วเก่าเองเอาตะคู่มาท่าเลยแต่กูก็รู้เสียวันพี่มามาหอบกูนานๆเนี่ยตัวนี้ตลาดไม่ติวที่ไอ้ตัวนานๆเราไอ้พี่ไม่เต็มเต็มเอาพี่ๆเราก็รู้เสียวันพี่แม่ต้องมีเรื่องมือดีรับบ่แต่แกพี่เราสาดพี่ชาสาเสียจีเรื่อยๆดี ပလောက်နှလုံးအိဆက်တဲ့နန္နာပါလေပလောက်ရက်ဆက်နိုင်ပါလေနန္နာကိုကိုကိုမြတ်တာတလောက်ခန့်ချောက်နေပြီလားသစင်းပြပြလို့သဘောထားနိုင်ပြီလားပြီးတော့မန်လေးကဂီတဆရာနဲ့တချင်းတက်တဲ့အမှုပညာတဲ့ဆိုရင်ဖရာလောင်းကျဲအောင်မိနေလားမရနန္နာအလောက်ကိုဘယ်သူချမ်းသာပေးပါမလဲ
老家阿张们提了点面奶呐，如果用着点面奶呐，那面奶要撒遍了一米一片家，哥哥的白肉嘛，谁吃不吃？撒一粒没事，泡在锅边干里没事。在不来家的，夜里洗澡嘞，奶奶家奶奶三片一刀杀我，泡面毛熟的片，比大昂大昂就差远一片的。奶奶们丢了，老家嘛陪要张们说，眉毛阿娘这么大变麻了。没马虎的庙，阿超亚人见识吗？阿那种泥山也撇得大，奶奶们丢了。不要路过嘛，爸妈妹妹爷爷阿老说啊，人牛钞票子阿们需要路庙，奶奶阿天机的帮的在打，阿二路么送。哥哥偏爷真奶奶嘛，那山里哪一年么老路，一切小兵也少年阿路，背脑背那边，哭得了哥哥大西郎出尼亚嘞，阿爷偏路闹嘞，快来谁家看，奶奶奶动静嘞。奶奶啊，一片也没送嘞，啥都对别人越不得意。哥哥，奶奶俺那边伢在撇过没来嘞呢，俺娘瞧看伢喽，老也没来喽，没碰没碰伢嘞，俺那边伢在，没撇伢嘞，都落哥哥哥听你啊。路在长在当下，啥工匠人，啥工人顶别人，啥文撇着，人家呢阿工撇着，搿几些呀，搿边些呀，搿站些呀撇，顶别拢没有，啥工匠拢没有，都把他把人命呢没来啦。俺那边伢在说啥着？俺那边伢乱言，在那胡他伢，眉毛俺大天哪个姑爷，俺那几爷说件说，比如眉毛那一样在没了件说啥哈？要家人一铺，俺爷几爷对啥好钱嘛好嘛？俺那种过过了，俺爷几钱嘛几嘛？新鲜表演人，奶奶大不及谁呀偏没说人，奶奶玩大怂的嘛？大家阿哭三奶奶疲劳没？我为啥来给你们晒布？爸妈来晒我啥布？看人的墙内路旁没水泥呀呗？后内呀，奶奶那是半女，半屋来便宜了哦。把老娘娘骨髓吃一来这么丢，来墙楼下啦，那是月个里月楼开多啦，一下没盼来的。大屋老下我们楼开嘛呢？喏，都撇钱拿撇把子，没撇钱拿，阿爹没撇开嘛呢？大屋吃。哎，买个房子呀，没出钱呢，面奶奶哈，得给肉吃些来高耶。在哪些来高耶？随便些来高耶。等你找没啊？明年那边么拉到一千转嘛？哥哥不罗尼亚的意思话咯，都没现在。伊么着我来才有嘞，明年那路，那天那那路，大的咪么巴西亚布苏拉，哥哥那么哪来巴啥？北美嘛那嘛大的咪苏拉，现在路面啊乌，哥哥那么地巴啥？阿杜嘛哥哥没啊么好家的乌，奶奶么地乌啦？北美妈妈哥哥帮奶奶罗么奶呢？把皮子奶母说完，奶奶么丢啦？奶奶我哥哥那苗的罗，北美妈我妈们那苗奶母说完么丢啦？这老奶别忘了耶，哥哥那妈罗，把都我妈们吃不。奶奶拿啥来编的？哥哥吃着咋嘞？三妹，奶奶我吃东吹呀，篱笆塞姑奶的呀喏。这只咖啡因姐姐表来的哟，哥哥的地茶米。奶奶如吃点是娃咯，谁天下爸妈们顾米啊？没拉哎，没阿来啊！哥哥吃点都我追你啊！奶奶侬啊，哥哥谁有嘛到楼里边买？奶奶谁家来比？哥哥是为我难米的，哥哥不靠我拍米耶。不要努力啊嘞，哥哥吃路得力啊努力啊！苦嘞，难米你啊嘞，白羊在半坡那里包，那边皮身独立的带，手背龙腿皮阿当你看你咯，没事没事，哥哥我吃吃那边嘞，得力啊那边嘞。在外面，哥哥吃炸的阿娘，新鲜呀嘛，叫着老手你来着，秋天你来着，阿地路你来着，地皮来着，哥哥叫奶奶看那看那地呀嘞，大里阿奶要来，看那边先那边哟，那钱都不摘耶，看那边先那边哟。在外面，阿地在那边没没把老婆娃咯，一阿路嘞哥哥耶，第一阿五哥哥娃咯，陪老妈妈背来喏，不吃嘛耶。头脑奶奶唱啊，沙龙我们拉的嘛，阿家一撇的。哥哥娃，那上东厂太爷来没变，但舅爷来没变。咋呢？这里风是变了嘞，自家工作表露没呀？这里风毛个奶奶一晒单的队伍大家呀！这里风啊嘞，别别大意。掉呢这样，哥哥奶奶路大靠你家呗，一千四老米撇呀。奶奶家里哥哥是变了吧？变了该把老虎大闹送表来呀！都到奶奶变么了去？奶奶这改变，哥哥送卡当让米拉虎变成啥不变呀？变零片嘛，都奶奶我来老奶奶好，奶奶呢乖乖呀嘞，都不按奶老些爸妈家闹米么好，奶奶谁他往变成哪来路的拍卡谁手变伊，哥哥我出钱弄哪来路钱变伊，奶奶我爸妈奶奶这样么好看呢？
นานาดีเทียบาตกาหูตัวใหญ่นานาเนี่ยกูรู้อีนางบ้านเนี่ยมันที่ใครนั่นตัวนานาเนี่ยสาเลี้ยพ่อแม่ตาพี่ตัวไม่มาบ้านอ่ะจ้ะกูทุกข์กูชาในโนราดีเทียบใหญ่ตัวตอนนานาเขาคณะพี่เสียชอบไปมาพี่ตัวมีเทียนดีนานาเปลี่ยนลาบูตัวเองส่งลูกยามีทุกจ้าคนจะลาตายดีคงไม่เป็นนายอุศบียนดีมูสกันยาเปลี่ยนไปร้องมา ไปร้องมาคนมีแก่เป็นเนี่ยที่ตลาดไอ้ยี่จีเกษาจะคนต่างดีว่ามาไปดีอ่ะจ้ะตอนตาพี่ยังยังไปคุยตลอดดูสิกูตอนตาจีเนี่ยที่มาเลยแม่ตัวมันน่ารู้ดอกเป็นแบบแล้วลูกพ่อแม่ก็เลยแม่แม่ตาเลี้ยงคนจ้าดีนานาเนี่ยกวนจ้าตลอดเลยนานาเป็นน้องเลี้ยงอยู่รอมาตลอดยิ่งมาทางเนี่ยตัวยังพี่ยิ่งมาก็หาไปสู้จนตัวลงว่าที่แข็งลงมาอย่างนานาเนี่ยพันตะคุ้มมาเชื่อโลยาดียาดีโมเลหู ยาสีสวัสดีอีเมจ้าอุระไม่มาเจอเนี่ยใจตัวเราแล้วแต่สาจูมิโชเลยเราจะไปเอามาแล้วเปล่าเล่าเลยสาจูเป็นเจ้านายใส่เทียอะไรไปตัวเราจะกูโกนมาเลยใส่เสียดีลูกดาวมึงชาไรเช่นเดียวแล้วแต่สาจูโชเช่นไรยาโชเช่นไรยาละโชจะว่ากูโกไปไหนดีละกูโกไปไหนดูมาเมียไหนนะเดี๋ยวดาพี่ดีดาริโอไปดูมาดีมีมะฮอกนานาเล่มดีเดี๋ยวเปล่าลูกเล่มไม่ยอมจี อีเมจ่ารอมาเปล่าเลยกูว่ารอนึกว่าเลยอ่ะพูดมาช้าอีเมจ่าน้าปู่เลยเลยว่าดีแล้วใช้สาจูกูป้อนในดอสเวอร์แอนสเวอร์เลยก็ทุกข์กับไปไปเสียส่งเวอร์อามาเช่นเอาในพิชลายบีปีรอตาแทนสายใหญ่เพื่อตาตาเนี่ยไม่มีโอเพื่อเอาไม่รู้ละก็ไม่รู้คนตาลายอยู่ไรเจ้ตาจังจะเวเนว จังจังว่าจะพี่ช่วยอะไรมาโมซี่มาเก่าทำไมจริงๆแล้วให้แต่มาพี่ยาวพี่ยังคงจังมาไม่ยากพี่ยังต้องไปว่าไหมจริงๆไม่ยากเราตาสีบาร์เลยไปจีเต้นพี่เพี้ยนใจนายนะปอแต่มาโมตามันไม่ยากทำยูน่าเลยรอติดต่อแม่ไปจีเสียเดียวสิไม่ยู่อะใครนะปอตาคุยกูติดต่อในวิโซกาเลยมองแต่ในวิโฮละพี่ติดต่อจ้าปอตามาจากเงินลูกจีเพี้ยนจังมาปอทำไมพามิเชนเนี่ยนักใจเนี่ยจะจ้างนายนาวิซาร์เดบุเลลูเรต้าเอ พี่พี่จีโรเมียวพงศ์ยิ่งจังนาเรนเนติตัวไปพี่รอพี่พี่ไม่ได้กาเองละขนาดตัวเราเวลาเลยแต่จากเกนุนายลงจากเกนุแล้วมัวไปพิทาเลยสู้ตีไม่ถือตาไปพอเราอพูดแต่ในกองในอกอินยูเลยต่อจากตัวกงน้องแม่ไม่มีคุณตาเราเอาเรื่องยานี่ตาละพาริมยาลงนี่ตาเลยยามาตะเชนจีสุราโอแต่นี่ตาละตาโอแต่นี่ตาละตาโอไล่ตีตาละซาเปียอีบ่าวกว่า เพื่อเป็นเนี่ยงัวชอบพี่แม่สัวเดชาร์โรสัตย์ใจไรอุ้มคู่คุยอะไรรู้ไหมสาเนี่ยเป็นเนี่ยมาจากลาดิลูสาวนี่อะไรไม่มีโอเพื่อเป็นนุ่งเสื้อลายจางเปล่าปะอ๋อตาเป็นจีเซียพี่ชนะเพื่อเป็นมาเก่งกว่าตัวเปล่าทำไมพี่ดีริยาอันยิ่งซาเจ็บเปล่าพี่เอาหน้าอิงแรงปุ๊บไปไหมอันนี้มาอันนู้นเป็นยามิวส่งเต็มไปเลยรายคอเลยสัวเลยชี้ปุ๊บไปไหมทำไมกว่าเสียวันตาเสียวันพี่จางยิ่งเนี่ยเราต่อพี่เต็มเนี่ยชนะไป ซาเดเพียตาโอโกเน่แทนดูทายวิสัยไรมีตาชายซาเปียมลาเวตาลิฟงเสดีตัวยันตัวแหลมยาเพียยันจะใจใจคงอาตาลิฟงก็กลายยาดีนันดามยาลีลาลุนันดาเวพี่ป้าสีลุสุดายตาแต่งใจยาดอกวันตาเปียเลวันเนียเยตาคงซาจอดูอเมริกาพิมายาจีเนมีลาอพยองเอพิงนิโมนาทามีลาพี่สาวยาเอไม่มีรับพี่ป้าดีเลยหูตาพี่เฮาลาไม่มีนิกาลา ก็มาเลยพี่ไปรอลามาเลยแต่พี่อาจจะไม่พี่นายดิสเนนี่อยู่น่าเลี้ยงพี่อยู่ทักเข้มไหมพี่เลยชาวกาจีนเนี่ยในยุคช่วยลุยมาปอสเนนี่คุยยามเมลูนารีชอบมาพี่มาปอพี่ดาวน์นอปจะดาวน์ตัวตามีสกัดพี่เนี่ยไม่พี่มาตัดแต่มีอาจารย์เลยแต่สุดที่ใจอาดอนนั่นอาจารย์อยู่อันนี้ไม่อยากน่าสนใจฮัลโหลตามีไหมในปารีพี่เนี่ยเลยไม่มีอาลีพี่เนี่ยลามาลาลูไม่ใครเนี่ยไม่มีลาจูเมย์เลยกามามี เจสุเบลูเปล่าไรบ้างเลี้ยงเนี่ยลามาเว้ไม่มีมิวเขาไรบ้างสกัดเปล่าอ่ะอันนั้นไงเว้ในตาเป็นมาเยียบีเรนเทลสกัดได้ยังเปล่าวุตรีไม่ยาละกูโกนันนาเปล่าในเรือหูดอกกูโกตันตาแกบีเพียดอกอันนี้จ้าเจนอ่ะตาอ่ะคุ้มมาใจอะไรเจสุเบลูนันนาเอสกัดเปล่าพอยาละกูโกสเนนี่ลาเปล่าลาแกไหมนันโอลานันดาลาจูเมล่ากามาอย่าละเป็นแบนเนมล่าเจ้าจีมาเรากูโกจะเป็นสาวเดียวเชียร์ตุจูคันไรไหมดิ นานาลามาบอกที่รู้รอดเลยนานาลิมาตาเบตีแต่ตาเบก็โกดีเก่งมุมยาแต่ชาลมยาเป็นเว็บที่เวียบใหญ่นานาอีจามันไม่สวยเดียวลาบูชาตัวแทบยาเราอยู่ตัวบูตรียาใหญ่
Ini tu masih tapi ada yang kongda piano bu, elah lo cewek pun sebab si mereka piye. Nana biar dulu be, kau lingku mian, kau dah demi apa? Betul mah awak makan na, agak sok mah be, hujan mulai de. Piung le mah, telah lo na yuzen dulu le mian de, atau temian le yah si de. Tahu atau tu jang tak bujai, atau tu tak jujai. Mulai le, muiya bu mah boleh, le tuai we le xiao jai. Mau biar kau mian jang tu tak jai. ที่ยังยิ่งใจยาวเลยนานาอาณาจินใจก็คงอักเครียดอันตรายสมัยอ่อนเนี่ยจ้าละนานามันยังบุเรงอักเครียดกับชีวิตมองรูปเจ้าใจเข้าร้านมันเดียวก็ตีลาซาตเพียสกามยาสาวเปล่าเลยที่มาลุยในหัวเว่ยมาเอซีเป็นนิจมาลุยนี่เลยก็คงยิ่งใจอยู่กว่าเลยเอาไว้จีรุดีเลยเนาะลูกค้าเท่าไรปลาลูกกูเยอะลูกเท่าไรดอกมันตีแต่น้ำเลยลาปลากระลาหูแต่นายาเพียง นานาก้ามาเรียนช่วยนั่นลูกเจ้าหนี้ยามีลูกสก้าสามีอ๋อไปเลยกูกลัวหนามานั่นนะไปทำมาตุ้ยไม่ยากเพียงแต่ตั้งตัวกีตาร์รีเสียงลงลูกสูบจี้จ่อจ้ารอไปยามีไปยามาเรียนช่วยนั่นก็ไม่ได้เลยไปเพื่อลูกสูจ้าร้านเลยสัวป้อมมูซาเซียไม่ใช่ลูกงั้นลูกว่าพี่อาลูกพี่รอมาเลยเจอลูกเลยป้อมมูไม่ใช่เก่งมูซาบ้านร้านเลยนานาจะเชื่อไหม โอ้เจ้านายนอนเลยเจ้านายตัวนี้เราบอกพี่รอนานาจะเกี่ยงสมัยจ้ามันยาลาบ้างกูกูเย่ชีวิตอาเปียโนเย่จะเสร็จจะเสร็จจะเปียรีเย่สาวเย่ตาบูบจีบเสียจ้าบ้าเว่ถ้าเราจ่อเลยนานาเจ้าเสียมาลูกสาวนี่เราจ้าบ้าเฮ้ยเข้าไปเลยทายเมื่อกูกูว่าเลยภาษาลุงเจ้าตั้งแต่เราลงเนี่ยมันไม่เข้าใจกูกูตั้งแต่ลงติงเงียเลยพี่เงาต้องใช้เนี่ยไม่ใช่เนี่ยกูกูเลยจุยทำมาไกลอาเว่เช่นนี้พี่เนี่ยมาเส้นทางลุงไม่เอา ที่เราเนี่ยนะกูก็ยังเล่ากูจ้างอยู่นี่จะนี่ตอนเล่าเช้าเมียวกันจีบีวันนี้หนูเสียงเนี่ยป้าเป็นเรื่องยามากันดีปีรอปีเด็ดเด่นลงหลายอันนี้เนี่ยป้าหลานลงเนี่ยนักแค่เนี่ยเพียงชีดีเนี่ยเช้าเมียก็ผิวลาบีเนี่ยลงเนี่ยอยู่เวลาหลายดีคุ้ยเสียมาจ้างเจนเนี่ยเล่าเช้าเมียโมเนี่ยน่าเนี่ยเจน่ารอเข้ามาไม่เช่นคุ้ยเสียมาจ้างเจน่าอู้คนละเจ้าตัวเมียลาเพียงดีเท่ นานาตาไล่ยงพี่เวียปิยานุคงชื่อยงดีดีพี่เวียเสียวันจีตาวจอยป่วยเลยมาเต้นเต้นตอนไม่อยากตาพี่เลยอาลงตอนเป็นตานามยาเชื่อตอนเลยนี่ไม่มาว่าตานาป้าตอนเสียวันจีคงชื่อตอนนี้เลยจินนัดตอนไม่มาอยากตาพี่เลยเป็นเล่ากรรมเลยทำมาพอกูกูว่าไปนานาลูกสาวก็อยากพักกาและชาวเมียกูลูกตาพี่มันก็สาไปปิยานุคงในตากระซาดเลยเป็นเล่ากรรมเลย ใจแม่กูกลัวพระเจ้าเนี่ยเอาใจเอาใจไอ้ใจท่าอะไรนานาสาวเดียร์มีอาชีพขับรถเชียงปีกันแต่เลยนานามาอาทิตย์เดียวไอ้มาเปลี่ยนเวทีตอนนี้มันพันธุ์ดีกันแต่เลยป้าป้าอ๋อนานาพระเจ้าซาเดอเอาใจไม่กันแต่เลยที่เราจะไปที่นี่มาเยอะจ้าลูกตาท่าลมยาวลูกเราต้องขับลมยาวไหมสิกูจะซีลมยาวไหนก็มูลนานาเปลี่ยนเปลี่ยนเลยนี่กูคงดีสักการณ์เนี่ยเส้นหนึ่งวันที่ต่อไป อันนี้ส่งผิวเรียนเวทีล้านในจ่าต่อเชียงมาเปลี่ยนเชียงในจ่าวดาสิกูดีก็กลัวรอในดาวเช็ดเนี่ยนานาเนี่ยเองดาวสาวพี่ในใจแต่ถ้ามีพี่อะไรพี่รอในดาวมีกองอัดเดอเพื่อเท่าเดียวมีอะไรเพียงเดอนานาเชียดาก็คงเองเพียงเดอแต่ตอนนี้เนี่ยพี่ฮะเราจะมองเรื่องในเวทีมาก็กลัวเราจะเรียกเยอะเท่าเท่าเดิมบางมันเปลี่ยนเราเด็กก็สามหกหกเชียงนาเวหูเชียงในมีเนาะเปลี่ยนมาเปลี่ยนเด็กกูโก้ เจ้าจะไม่มาเจ้าหาก็เชื่อใจเลยอารมณ์ตอนนี้จะนี่ลงแม่นี่เป็นลามาเอาไว้เหนียวเนี่ยเล่นนี่เลยไปมาชีโร่ลงที่เจ้าเลยสุรามติอยู่ละกูก็ไม่เชื่อยามยามานานาปูลามาเลยมานาลูซิงเนี่ยอยู่มาจะพี่อะไรมานาจูเปียอะไรกูกลัวเราไม่ใช่ไม่ใช่รูปเจ้ามาบ่ซีไซเนี่ยกูกูเย่กูกูเล่าปงว่านานาเอามาส่งแม่ยาวเจ้าพูดมาท่ายาวเจ้านานาไปเล่าเชื่ออะไรเช่นมาเลย เราจะไปสู่วิกกูโก้พ่อเอี่ยมจีเอกิสานานาคงไม่มาหมู่ลามติอี้จีเราก็หามาจะรู้ไว้เพียงในมาไว้เช่นมาเย่พี่อ๋อนานาเสียเชลูลาเราไม่ติวนานาเอามีไม่มาเรียแต่นานาจะรู้จีจ่าเลยยังจะรู้จีจ่าเลยเสียท่านเนี่ยในตัวเรียวันตาอายาชีจ่าเลยเราจะเรียอ๋อเราอยู่ดีในเจเนนานาเอาพี่ลาชาจ่าเลยในพี่มาเราตัวชาบีสาเจนจ้าเอาไหมนานาเสียกูยังนานาพี่ว่าองกูกู นานาก็จีโร่รู้จักเลยนะจุยเนี่ยตัวเจ้าหน้าวูเพลย์ใหญ่ดาวูรู้เปล่าวะใช่ไหมกูกูจะเล่าพี่อานุที่แทบจะเป็นสาเพอเองว่าพี่เป็นลงในเว็บแม่เลยเสียหาอากวยาดีเลยเสียเทียสังหารไม่เปลี่ยนเปลี่ยนในดีเลยเช่นเป็นเต้าปีขโมงพี่ในร้านมิวเลมรู้เช่นเอา
Coco go shed day. Pay a yara, say the donine, Coco round eighty bala. The tabia the boy ya, a post with him, a man yazao, me when I did the bawada pitti sorao, the bambi pinache molamati, Coco wa yonji ginger navy, to the rate, a mameta do, a mapping ura do, nyananaga, lamacana di maro, durobo, mapil and I say the case of ehu, Coco tendi. But do appear yellow, my sharp with your nobau. Coco go maddy who be matina little, Coco di nanara, a shop is agendi, a mammy's agendi. တနေ့တင်းမြန်လာလိမ့်မည်ဟုမျှော်လင့်သည်ပြီးတော့နန္ဒာကိုပြထားမိရလဲများသည်ချင်သည်လက်ချက်ခါစားကားအချိန်များကိုမိမဆွာရီအားတတိယအနေနဲ့ကြာသည်ချင်သည်လက်ချက်ခါစားကားကိုကိုသည်နန္ဒာကိုလူကြည့်ရအောင်မခံနိုင်တာလဲတတိယရီသူတို့ကပွဲသွားလျင်ခင်မင်းတော်တငယ်ချင်းမိတ်ဆွေနေတော့ကားကိုခွင့်မပေးနိုင်ကိုကြည့်တာနန္ဒာနဲ့ကားချင်သည် တော်လာတော့တီးတော့တပြားများကိုဖွင့်ကအနေငယ်ကားကြသည်ဟုတ်တယ်ရန်ကုန်ပြန်ရင်ကိုကိုနဲ့ကြာရင်ညပိုင်းထွက်ကားကြစို့ဟုအကြံရတယ်။သိမကကျင်တော့ပါဘူးတကယ်တော့နန္ဒာကိုကိုဘသူမှလာချင်ရမကြိုက်တော့ဘူး။ကိုပြောတတ်သည်။တော့ပေမဲ့နန္ဒာဒီတားကိုအကတင်ပေးသည်။တားနဲ့အမေကနေကြလျင်ကိုကိုဒီဝေဆိုင်လာတော့မျက်လုံးများဖြင့်ငင်းမောရွေ့ကြည့်ကမောင်နှမလိုပဲတားကလည်းထွားလာလိုက်တာ။နန္ဒာကလည်းနုနယ်လိုက်
ပြောင်းလဲမှာမြန်နန်းနဲ့ဒါနဲ့အနာယူအနာယူပြီးတော့ဆရာဝန်များအထုတစ်ဖြင့်ခွဲစိတ်ကူတရားတွေဆရာဝန်များတွေသူများထက်ပိုပြီးအိုလွယ်ကြလွယ်ဒီမှာထုံးစံဖြစ်လေသည်။ ပြောင်းလဲမှာမြန်နန်းနဲ့ဒါနဲ့အနာယူပြီးငန်သာအလိုကြားတဘာဝနေလိုက်ဒီမှာပျော်စရာမှန်ပေမဲ့ခွေရသီလာကုံရေးစေယုံရှိရာအလုတ်ခွင့်ရှိရာပြရမည်ဆိုတော့ကိုကိုဒီလက်များတုံရဝန်တာဒီအားလက်ပြင်းရည်နေတော့သူ့လက်ချောင်းများဒီအလုတ်လုတ်ခြင်းဖြင့်ရလာပြီ။သူ့ဘဝမှာနှာခေါင်းရည်ရွယ်မွေးတီးဟုပဲထင်တော့စေယုံကစင်ကြယ်တော့ပုံမှန်ကင်းစင်တော့အနန်းတို့ကိုမွေးရောင်လာသည်။ ပါညာစင်သာတည်တော်နေခြင်းမရအောင်တည်ငါများနောက်တည်ငါတို့လင်းမြန်စွာပူပြောင်း၍အကြောင်းချင်းရများစွာဖြစ်ပေါ်နေသောခွဲစိတ်ခံသူတို့ပြန်ခြင်းပြီးမိမတော်တို့ပြပြခခလုခဲ့တာကိုလည်းအာနာသည်ပြန်တောင်းပန်ရအောင်မည်အတွင်ဤတော်မခံနိုင်ဆရာဆရာဖြင့်သူတို့ခရခရကြကုန်သောနတ်မမများတောင်းသူများရဲ့အတန်တို့ကိုလည်းတရိရလာအမှန်ပဲရှန်ကုန်မှာသူတို့ပြောရှင်လာနေကြသည်။ နန္ဒာကပြန်လို့တီးတပြားဖွင့်ပြီးနေမြင်နေသည်ပင်လယ်မထွက်တော့ခြင်းပြင်သင်ကြမဲ့စာစကားတွေရောမိမိဆိုး၍နိုင်ငံသားများကိုမကြခနာဖိတ်ကြားကြွမွေးလေးရှိကိုကိုစေးရုံကပြန်လာရင်အသက်ဝင်လှူရှားနေသောအိမ်ရှင်မဖြစ်တာယာသောအိမ်ဤအတန်ပလန်ကိုကြားရ၏ကိုကိုအဲ့တဲ့နဲ့မျက်နှာနိုင်အဲ့တဲ့များသည်တော့ဖက်ဆက်လို့မရ စကားစာရှာမရအောင်ခြားနာကြပြန်သဖြင့်ကိုကိုအဲ့တဲ့တနေ့နန္ဒာအဲ့တဲ့တနေ့ဖိတ်ကြရ၏နန္ဒာအဲ့တဲ့များကြားမှာကိုကိုပြင်းရအိပ်ပြော်သလိုကိုကိုအဲ့တဲ့များကြားမှာနန္ဒာငိုက်မိတာအတန်းဝင်မရအောင်အန်ကျိလို့နေရသည်ပြီးတော့နန္ဒာတကယ်လို့တခါမှမအားလိုက်ဘူးလို့ပြောတတ်ချေသည်ပြန်လို့တရတာစောင်းဖဲရတာတပြောက်ဖဲရတာနန္ဒာကအလုံးလုံးတလို့ကြည်ကြည်ညိုညိုညိုလုပ်ပေသည်ဟုတ် ဘာပဲဖြစ်ဖြစ်ကိုကိုဖြစ်ပဲခြားပါကိုကိုကတရားအောင်၌ရင်မျောစီးသောသည်ကိုကြိုက်သည်ကိုကိုကိုချစ်ချင်တာတော့မိမလိုရလဲကုန်ခန်းမသွားနိုင်ရုပ်ချောပညာကြီး၍တကိုးကြီးသည့်ဆရာဝန်ကြီးတာဦးကြောင့်နောက်နိုင်ငံသားတို့၏မိမကိုအရေးပေးချောက်မြတ်သောအကျင့်ပါသည့်တာဦးကြောင့်မင်းကလေးကိုရမည်ဆိုလျင်ခမင်းစာဖိတ်တဲ့ကားစီးခေါ်တဲ့သောတာဦးကြောင့်ဖို့လက်ဆောင်လိုခြင်း၍ကုန်းရှိသည်ထင်၍တကယ်ချစ်
ชาจะมาลงป้อมยาลาดีลิลีนั่นด้วยผมว่ารอจะมีว่าไปแต่ยกกับยาเจ้าเสียมาลิลีอเมมาก็ป่วยลุนาพิธีเสียเวตาอุจจาระเตยรู้จริงอยู่จู่ลงมาส่งไปเผยจมูกลงมาส่งและส่องปูจอลงมาส่ง นอกจากลิลี่นั่งกูโก้ร้องช่องสายแดนเช็ดจ้าที่อาคาราลิลี่รู้แต่เองร้องไม่รู้สู้ตาอุจจาระเตยอยู่นานไม่เป็นปีกาเตยอยู่รอเอ็มมาเมงลาสองทะเลเตยอยู่เมียมาเอ็งเลยแต่เนื้อสายจนยาเทตะเลกูโก้ที่เอ็มมาเปียแม่ตลาดเราลิลี่รู้เอ็มมาตอนเดือนนี้ลิลี่รู้อะไรแต่ตลอดเทนฮาร์ดมีมาอันแม่จีน่ามาอันแม่
ตัวเป็นแม่แม่นานาอุตส่าห์เช็คเห็นน้องกูกูดีที่จะขาดเราโกกูกูอภิเษกมีเงินดีเพียรตัวกูกูดีแม่นานาเนี่ยตาสีตาเปลี่ยนรูดีโมแม่นาเอาชาเจ็บเพียรแต่เนี่ยเปลี่ยนอะไรดีข้าเลยรูเป็นปีอันุคนนั้นทายว่าวันนี้จะกวยกวยกิจจาแต่ที่เขาเลี้ยงชีดีแม่นานาอุตส่าห์เป็นแม่นาเนี่ยปองบอแม่นาเว้ยมือจุ๊ยละจีกูกูอันนั้นอะไรที่จะเช็คกูแม่นาเล็บเพียรไหมกูไปว่าอุ้มลูกเจ้าจี ตัวเป็นแม่นานาดีแค่ไม่จีบแม่ลงเงี้ยเงี้ยหูก็ผิวตาแม่จำยาเพียดาพงกวยเพียบีเบียนูสั่นเลยดีนี่ดีปีรอมาจูดใจสาบเองกูทำไม่ทราบวิวีลาหูตาไม่เลยดีถ้าเราโกโก้พาลูกหลานดีพิเศษนานาไหนเจ้าจะสกัดคนไม่ใช่บ้าลูกสาวเนี่ยเพียดาหูยาเพียจีสุวรรณนานากูสาบวิวีลูกเจ้าหลานบีแต่แกเราดูเนี่ยจะเรื่องมากนี่เลยจะมาสาเกตีมาหู แต่เนี่ยนี่เราเนี่ยน่าจะเป็นอาจารย์แต่เพียงลิลี่ในสี่สุยายลิลี่มีความยาวจี้อาจจะชอบเพียวยายแต่ยุสีบาลาดอลิลี่มองเลี้ยวพาลีอาตอนเนี่ยมองเนี่ยมองชาจ้าเพียงจะเป็นหัวเพียงในสายนี้เดียวมันมีแฮมเปิลในเงี้ยยัยจะเนี่ยมาอาทิตย์สุดเพียงเดียวนี่ละมันติดรูดด้วยละสี่ตัวงาเช่นเพียงยังมองเปลี่ยนไรไอแคนตัวนายไอแคนตัวนายหลายหลายชาวเฮดอนั่นน่าสาวผิวได้มาแชมเปญไปเลี้ยวด้วยแบบนี้
nang bwa ma ma twei chin naw u paw ko na ma a nan a phit ta che ye bi phya nai nwe phye mya nan na lo na me phaw bi pu saw ga de phya ma shit ko bae so taw ga de de ja taw a myat saw phya khwet lo ma ba naw nan nan na naw myat chin ya da naw song phit ba si lo di lo phwan twae pyaw pyan naw ko ko ma pyaw sa ya ma shi phye ya de to taw na na u ti cha ti ti cha cha ji mi sa bae ti cha ma phyu de a ta ye mya pye tin so pye mye ချေကူသွားမြဲပွဲလမ်းရှိရာသူသွားကြရင်ဘေးမှာကိုကိုရှိလည်းဖြင့်ညနေနာကိုငယ်ရွယ်သောမောင်ရွယ်သူ့ရွယ်များကဆုံဆုံမမှန်ငင်းမောကြသည်ပတ်ချက်တော့အထွေထူးမရှိပါဘူးကိုကိုရဲ့ဤဆိုင်ပြည့်ပေမဲ့လည်းဒီလိုပါပဲထူးပြီးပြောစရာဘာမှမရှိတာကြပါပဲအန္တရာယ်တစ်မျိုးပြောင်းသွားပြန်ပြီကိုကိုချင်သည်အခန်းပြောင်းဧကရေရပါလားသားပေါ်တော်ပုဂရေရလားသမီးရဲ့စကားပြောစားတာလားသမီးနဲ့စကားပြောနေကြပြန်တော့နန္ဒာပြောင်းလဲသည်လို့ထင်မှတ်ဖွယ်မရှိ။ဆာဝယ်လုံးမယ်ဟုကြွကြော်လေးရှိသောမြတ်တီတာလေးကိုရှင်ပြုံးနေသောနန္ဒာကကြပြာရွတ်ခိုင်းတတ်၏။မင်းကိုယ်သားရဲ့နှမပပါဖယောင်းတိုင်တိုင်းတော်မလို့ပါ။ညစာကြချီခဏခန့်ပပါကိုရောင်နဲ့လင်းစနန်း။ဦးဝဲကလေးနှမပပါလို့ဆိုရင်းနဲ့သူနဲ့မှာအမေခမအနိခက်မျက်စိချင်းအိပ်ဖြစ်ကျင်းလဲမကျင်းရဲ့။ပြာမြတီတာကနန္ဒာပေးသောပလဲကုန်းရှည်ကြီးဆွဲလာလက်ညိုးနိုင်ချိတ်ကမေးချိုးလိုကားတတ်တယ်။ကဲဆိုပါဦးသမီးရဲ့မမေးနှစ်ချက်ကလေးဝတ်ပေးမယ်။ဆိုတော့ကိုကိုရှင်နဲ့ထိတ်ပြီးမှစိတ်အေးချမ်းရသည်။နန္ဒာမဆိုးရပါဘူးဟုသိထင်လာသည်။တငယ်ချင်းရဲ့ခြားခြားတငယ်ချင်းရဲ့ခြားခြားမနက်လင်းစနှင်းစီစီငှက်ကြားပလီနိုးတတ်ပြီးတရင်ဤလှိမ့်မဆုံးစာကောင်းတော့ဖွယ်အိမ်မက်တုံးတငယ်ချင်းရထထတငယ်ချင်းရထထတစ်ခွထင်းရှူရွဲ့သိမ့်မုံနှုတ်သီးနှက်ချိတ်ကိုက်စိတ်ငုံစောင်းချုံကြားမှာမျက်နာဝက်တအိတ်တို့မှသူနှိုးရဲ့တငယ်ချင်းရထထတငယ်ချင်းရထထညမောင်သေးတဲ့ငှက်ထွေးငယ်ပခုံးတန်းချိတ်တပိတ်လွယ်မြို့လဲလမ်းဖြူစွန့်ခံအောင်ထကြင်သေးဘူးတာကူကူနေထိုင်ချိတ်တော်အိတ်ချင်မုံသမီးမြတီဟာဒီမအေလိုပီယာနိုသိကျင်တော်လဲဖိဖိနှစ်ချက်ဖြင့်ဆရာဝန်လုပ်တန်းကစားရတာကိုပူကြိုက်၏။အင်းသားများရဲ့နှလုံးခုန်တန်းကိုလိုက်လံနားထောင်တတ်၏။ခေါက်ခေါ်အစစ်ရောင်ယောဂါဖြင့်မမချင်မပူလောင်ရောင်ရမ်းနာကျင်သည်ကိုဖြတ်ပေးလိုလာတဲ့။သမီးလေးမြတီဟာကြောင့်ကိုကိုမှတအားတက်ရသည်။တန်တန်နာကလည်းမြတီဟာဆရာဝန်ဖြစ်ချင်တာဖြစ်ရမည်ဟုခရီးပေးခဲ့၏။တို့တော့အိမ်မှာကိုကိုကြားနေရသောကြပြာတို့သည်ငငယ်ရခင်မင်ခဲ့ဘူးသောလင်းထင်ဤကြပြာများဖြစ်သည်ကိုသိရပြန်သည်ကြာပြီးကိုကိုရဲ့မစ္စစ်တန်တီအိမ်မှာခဲဝါရောတူလာလာနေရာကိုကိုအင်မတန်ချီးမွမ်းတဲ့ဒေါက်တာခေအင်းနေရရဲ့လေတော်တော်တက်တိကောင်းနမ်းမင်းမနန္ဒာလည်းခင်ပါသေးတယ်မတွေ့ရအနှစ်20ကျော်ပြီမဲ့စိတ်မတော်ပါဘူးဟုအေးဆက်ဆက်ပြောပြန်သည်ကိုကိုသည်ဘာမှမပြောဘဲနေဖို့စူးစမ်းတော်လည်းမရလူတွေကဘာပြောကြမလဲထားလင်းရဲ့ဟုပြက်ပြက်ပြန်ပြန်ပြောသည့်အခါမသိဘူးလေဟုခပ်ပေါပေါဖြေလေစဉ်းစားကြည့်မှပေါ်တာလေမစဉ်းစားကြည့်ချင်ပါဘူးနန္ဒာလူလာဖြစ်တာရှင်းလင်းဖို့မဟုတ်ဘူးသူတကကြည်နှက်စေဖို့မဟုတ်ဘူးတီရွယ်ရောက်လာမှတော့နန္ဒာလည်းနားလည်လာပါပြီနန္ဒာအတွက်လည်းနန္ဒာအသက်ရှင်နေအောင်မယ်ကိုကိုပြောသလိုပဲနန္ဒာကတော်တော်ကောင်းပါလားခဏခဏတီပါရဲ့ဖြင့်အသက်ကိုကပြန်ရှင်တတ်တယ်ဆိုရဲကြောင်တော်ဝါထက်ဆိုးသေးတယ်တခါတခါတော့လေကိုကိုနမကိုပဲကိုကိုနားမလည်နိုင်ဖြစ်ရသည်ထူဆန်သောစိတ်ကူးနဲ့ထူဆန်သောစကားကိုထပ်တလဲလဲဆိုရသည်စိတ်မရှိတဲ့အခါမျိုးမှာတည်တယ်ဆိုတာကိုကိုအသိသမားတော့ခွဲရင်ခွဲရုံဟာကိစ္စပဲဒါလည်းရဲဟုပြောလိုက်ချင်းသည်နန္ဒာနဲ့နဲမမတည်ပါဘူးအရှင်ကြီးရှိသေးတယ်ပြီးတော့လင်းထင်ကိုယူချီစမ်းကိုကိုလက်ထဲမှာလိုလာရောက်မှလွမ်းနေနိုင်မထင်လားပီယာနိုတီးပြီးတပြားဖွင့်ပြီးစိန်ရွှေပိုးဖက်ဝတ်ပြီးညစာစားပွဲသွားနေနိုင်မယ်ထင်လားဘောက်ဆွဲဝန်ကားဖြင့်အလကားရှောင်းမောင်းနိုင်မယ်ထင်လားပကံငပလီရခိုင်ရှမ်းပြည်နယ်ထဝယ်လဲပြီးနေနိုင်မလားတကယ်တော့လွမ်းရေးချက်ဝမ်းရေးခက်တာအမှန်ပဲပြီးတော့ဘယ်ယောက်ျားတယောက်ဟာကောနန္ဒာကိုကိုကိုလိုချစ်နိုင်မှာလဲမိမတယောက်ခါကိုလင်ကကိုကိုဘလောက်ချစ်တယ်ဆိုတာတစ်နာကစဉ်းစားနေဖို့ကောင်းတာအရာလွယ်လို့ဘာမှမတွေးပဲနေဖို့တင်တာကိုအမြဲတမ်းတွေးတော်ငင်းမောနေခြင်းဖြင့်ပြီးပါတယ်ဆိုရင်မြန်နန္ဒာဟာသဘောမပေါက်မိဘူးလားဒါမှမဟုတ်နန္ဒာဟာကိုကိုနဲ့နန္ဒာတို့နှစ်ယောက်ဇလန်းဟာပြီးဆုံးသွားပြီလို့ဖြီးပွန်းကားချလိုက်ပြီးချက်မရဲ့ကိုကိုကတော့ဖြီးပွန်းကားကိုပြန်တင်နေသေးတယ်နန္ဒာမမတို့ထမင်းလာစားတဲ့တနင်္ဂနွေညများမှာတမင်ထွက်ပြီးဖဲရတယ်ည9နာရီမှပြန်လဲကိုကိုကတော့ကော်ဖီဝိုင်းထဲမှာနန္ဒာကိုထိုင်ပြီးအိတ်ခတ်စီအောင်မယ်ရက်ဆက်တဲ့ဆိုဆို
ญาติญาติในลุนซาญาเวเองจีลีพายาဖြင့်အိမ်မောကပြင်းစင်လာတဲ့အခါသမီးလေးဆက်ပင်ရှင်မှာနန္ဒာမျက်ရည်တုတ်တာမြင်ရရင်ကိုကိုချင်းနဲ့တိုင်နန္ဒာမှာမျက်ရည်မခမ်းတော့ဘူးနန္ဒာနှလုံးအေးဆက်တော့လဲမခဲသေးဘူးနန္ဒာပြောတယ်ပကြီးဆရာကိုကျမအောင်ဆိုတာလဲအိမ်ကိုဖိနိုင်ပါတယ်တအားကိုအံ့နိုင်ပါတယ်ကိုကိုကတော့နန္ဒာအနာကိုကတ်လာတယ်ယောက်ျားမှန်သမီးအောင်မယုံနိုင်ဘူးအကဲခက်ရမှာပဲ ကြည့်နေရမှာပဲအနုပညာတဲ့ဖြစ်တာနဲ့ပဲဖခင်လာကိုမယုံကြည်နိုင်မကြည်ညိုနိုင်ဘူးနန္ဒာဒီကိုတင်မောင်ကြီးပကြီးပြဝဲမြောက်ဒီနေ့တစ်နှစ်လုံးလိုက်လာကြည့်ရှုနေခဲ့သည်အမေရိကန်မှာကြီး Mrs. Apple ရဲ့အိမ်မှာကိုတင်မောင်ရဲ့တလက်ရာပြဝဲကိုကိုကိုအတင်းခေါ်တဲ့ဖြစ်လိုက်ရသည်မောင်မိုက်တီတော်အိုဝါကမိကြံကလေးထွန်းညှိထားသောကားချက်ကိုလူကျင်သည်ဟုဆို၏ သူများဝယ်သွားပြီမို့ဆုံးရှုံးလိုက်ရသည်ကိုမကျေနပ်နိုင်မဲတတနေသည်မို့ကိုကိုပင်အော်အော်ကကိုနမကိုငြင်းကြည့်နေမိသည်နန္ဒာပကံဆိုသောကားချက်ကိုဝယ်လိုက်တပ်ပတော်ပကြီးပါပဲဟုကိုကိုကအကြံဖြင့်ပြောလိုက်သည်ပကြီးကားနိုင်အနုစိတ်လိုက်ရများပါပြီစိတ်ဝင်စားစရာကြည့်စရာအကြောင်းအရာပြေဆုံးပါသည်လို့နန္ဒာကပြော၏သူများနှင့်မတူသောအယောင်ဆက်ဟန်တွေ့ရသည်လို့နန္ဒာကပြော၏ ဟုတ်သည်မယန်းလူရောက်စိတ်ပြရောင်များမမျော်လင့်မဲများစွာသုံးထားသည်ကိုတော့တတိထားမိ။ပကံကိုအိမ်မှာမချိတ်ပဲတားကိုလက်ဆောင်ပေးလိုက်။ပကြီးဆရာဖြစ်ခြင်းသည်ဆိုတော့နန္ဒာရဲ့သား။တားဦးချော်ရဲ့သားလို့ပြောရမှာတော့ရှက်သည်။တားကသွေးမြင်လျင်မူခြင်းသည်ရဲ့စေယုံနံကိုတိမခန့်နိုင်နဲ့။တားကကြက်ဦးအစာနဲ့ပါမကြိုက်သဖြင့်ပင်ရှည်ကြီးဖြစ်နေသောတားကိုလက်ဆောင်ပေးလိုက်။ ပြီးတော့တာမီနီယောထိုပကြီးကားကိုချီးမွမ်းခံဖွင့်နေတဲ့အပြန်သည်ပြဝဲမှာနန္ဒာကတိလိုက်ပုံမရကိုကိုကပကြီးဆရာကိုတင်မောင်ကိုမြင်ခဲ့သည်လူပြိုကြီးဖြစ်ရဲ့အလိုသက်ဆင်းဖြူစင်စွာနေခဲ့သည်လို့ Mrs. Apple ကရဟဟဖြင့်ပြောပြသည်မိတ်ဆက်ပေးအောင်မီဆိုတာကိုညစ်ကြေးစွာရှောင်ခဲ့ရသည်ဘိုးပုံတော်ရတာပဲလူကောင်းသူကောင်းနဲ့တူပါတယ်ဟုသူထင်မြင်ခဲ့၏ နန္ဒာကတော့ပကြီးကားကိုနှစ်သက်ယုံကြည်တာဖြစ်မယ်ပကြီးဆရာကိုယုံကြည်ပြန်ပြီတဖက်ရည်တော့ဖိတ်ကြပြီးမိဖွဲ့အောင်မြေစမ်းချယ်သောဘာသာစကားကိုပြောကြအောင်မြေကိုကိုတော့မဖက်ဆက်မိသည်ဖြစ်လဲနန္ဒာကိုလက်မလွတ်နိုင်ပါဘူးနန္ဒာကိုအဖိုးတန်သောနှမျောတော်မယ်အသက်ဘယ်လိုရလာလဲလောကအကြောင်းနားမလဲတဲ့ကလေးလိုတွေးတတ်တဲ့တကယ်တော့ဆုံးပြတာဖြစ်တဲ့မြနန္ဒာဟာကိုကိုရဲ့နောက်ဆုံးအချစ်သား
ို့အတွက်အသက်မွေးဖွားရအောင်မယ်။ဘယ်တော့မှချက်မတရားတော့တဲ့မွေးဖွားခြင်းမျိုးဖြစ်မွေးဖွားရအောင်မယ်။လောကအားလုံးကိုဂတိပေးလိုက်တယ်။နန္ဒာဟာကိုကိုပိုင်တဲ့ပစ္စည်းပဲနှမမြန်နန္ဒာရေးလို့ကျုံးဝါလိုက်ရင်တော့နားလည်သိမြင်လာရမယ်။တလို့မဆုံးသေးတဲ့နန္ဒာဟာမျက်ခုံးမျက်တောင်ကော့တွေပင့်လန်းလို့ကြည့်ပြီးမျက်လုံးအေးအေးရှုံးလက်လာပြီးစမြိတ်ပခုံးပေါ်ဝဲပြားကြအောင်ခေါင်းကိုလှဲ့လို့နှဲ့ပြီးသူကလည်းလို့ခက်ချွတ်ချွတ်ပြောလိုက်မယ်။ဒီတော့မှအင်းနိုင်အင်းထုတ်တန်းတွေကိုလက်သမားတစ်ထွေဖြင့်မိုးထီအောင်မြင်ရနိုင်မယ်။ကိုကိုရဲ့သူတို့သမီးကိုမင်္ဂလာခမ်းမတဲ့မဝင်ခင်ပွင့်ချင်မြောက်ကစားဖို့ပေါ်နန္ဒာရဲ့